ܟܠ ܕܟܘܬܐ ܐܘ ܝܪܚܐ ܕܢܝܣܢ، ܟܡܡܛܐ ܠܒܠܝܢܐ ܥܡ ܪܘܚܐ ܐܘ ܕܘܟܪܢܐ ܕܣܗܕܐ ܢܦܝܠܝ ܒܘ ܣܝܦ. ܐܘ ܣܝܦܢܐ ܕܟܣܚ ܠܗ ܐܘ ܥܡܝܕܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܒܫܢܬܐ ܕ1915، ܓܘܪܚܐ ܪܒܝܐ ܒܘ ܡܟܬܒ ܙܒܢܝܕܢ. ܘܚܕ ܡܐ ܓܘܢܚ̈ܐ ܪܒܐ ܕܐܬܝ ܒܪܝܫܐ ܕܐܘ ܥܡܝܕܢ. ܟܠ ܫܢܬܐ ܕܟܫܦܚܐ، ܐܒ ܒܢܝ̈ܢܫܐ ܕܥܝܫܝ ܒܝ ܪܘܚܬܐ، ܕܚܙܐ ܠܢ ܒܥܝܢܘܬܝܗ ܘܕܫܡܥܝ ܒܐܕܢܘܬܝܗ، ܐܘ ܡܕܐ ܕܓܪܝ ܒܢ ܫܢܢ̈ܐ ܕܟܬܘܝܢܐ ܕܠܐ ܪܚܡܐ، ܟܡܦܪܫܝ ܡܝ ܒܝܢܘܬܝܢܐ ܘܟܢܘܟܣܝ. ܚܕ ܡܐ ܣܗܕܢ̈ܐ ܕܥܝܫ ܐܝܐ ܝܘܡܘܬܐ ܡܥܝܪܢܐ، ܘܕܛܥܢ ܠܗ ܐܘ ܓܘܪܚܢܐ ܠܐ ܒܠܚܘܕܐ ܒܠܒܗ، ܐܠܐ ܒܓܘܫܡܣܬܢܗ، ܐܘ ܚܠܘ ܓܝܘܪܓܝܣ ܗܘܐ. ܚܠܘ ܓܝܘܪܓܝܣ ܫܒܘ ܐܦܪܝܡ، ܒܘ ܙܒܢܐ ܕܐܘ ܣܝܦܐ، ܢܐ ܥܡܪܗ ܕ45 ܫܢ̈ܐ. ܒܝ ܒܕܐܝܐ ܕܝ ܫܢܬܐ ܕ2001، 14 ܒܘ ܝܪܚܐ ܩܕܡܝܐ، ܒܣܒܘܬܐ ܛܒܬܐ، ܡܣܬܩܒܠܗ ܠܢ ܕܝܦܐ ܒܘ ܒܝܬܝܕܗ، ܘܡܚܟܐ ܠܗ ܠܢ ܐܘ ܡܕܐ ܕܥܝܫ ܒܢ ܫܢܢ̈ܐ. ܠܐ ܒܠܚܘܕܐ ܒܘ ܬܚܟܝܐ ܦܐܫ، ܐܠܐ ܡܥܫ ܠܢ ܠܗ ܐܝܐ ܝܘܡܘܬܢܐ ܟܡܚܬܐ، ܘܡܡܛܐ ܠܢ ܠܒܠܗ ܐܘ ܡܕܐ ܕܗܘܝ ܗܘܐ. ܚܠܘ، ܟܝܒܘܟ ܒܝ ܩܕܡܝܬܐ ܡܘܕܥܬ ܠܢ ܐܫܡܘܟ ܡܢܝܘ؟ ܫܡܝ ܓܝܘܪܓܝܣ ܫܒܘ ܐܦܪܝܡ. ܓܝܘܪܓܝܣ ܫܒܘ ܐܦܪܝܡ. ܐܝܢܐ ܩܕ ܟܡܝܬܡܪ ܣܝܦܐ، ܡܢ ܟܘܬܐ ܠܒܠܘܟ؟ ܐܘ ܡܕܐ ܕܒܥܬ ܟܕܡܢܘܟ، ܟܘܬܐ ܠܒܠܝ، ܡܘ ܟܒܥܬ ܡܢܝ؟ ܡܘ ܟܢܦܩ ܡܢܘܟ؟ ܟܝܬ ܡܕܐ ܩܘܕܪܬܢܝ ܡܣܥܕܬ ܠܝ؟ ܡܪ. ܐܢܐ ܡܚܟܢܘܟ ܐܘ ܡܕܐ ܕܒܥܬ. ܟܘܬܐ ܠܒܠܝ، ܐܢܐ ܫܡܥܢܘ ܩܛܠ ܠܗ ܐܘ ܐܗܠܝܕܝ، ܘܩܛܠ ܠܗ ܐܘ ܥܡܝܕܢ ܟܠܗ، ܘܡܨܪܝܒܢ ܠܗ ܒܚܕܘܕܐ، ܟܠ ܐܪܒܥܝ ܚܡܫܝ ܥܡ ܚܕܘܕܐ، ܘܛܐ ܡܓܪܒܐ ܝܬܦܢܓܕܝ ܐܡܪܐ ܟܠܝ ܩܘܛܠܢ، ܟܡܐ ܓܕܐ ܝܬܦܢܓܕܝ ܩܘܛܠ ܠܗ. ܐܝܢܐ ܕܠܐ ܩܘܛܠ ܠܗ ܣܘܪܝܐ، ܐܡܪܝ ܠܗ ܡܬܐ ܕܣܬܘܟ ܟܣܟܪ. ܝܥܢܝ ܢܕܦ ܠܘܟ ܐܝܕܘܟ. ܐܡܪܐ ܠܗ، ܐܡܪ ܠܐ، ܡܥܢܬܐ ܠܐ ܬܛܝܐ. ܠܐܙܡ ܩܛܠܬܗ. ܡܘܚܢܐ ܐܘ ܚܢܓܪ ܓܘ ܕܝ ܦܝܪܐ، ܡܦܩܝ ܗܘܐ ܐܢܐ ܥܝܡ̈ܐ. ܐܒܪܘܝܐ ܘܠܐ ܒܪܬܘܝܐ. ܐܕܝܥܬ. ܐܘܢܐ ܥܠ ܐܝܕܐ ܕܐܡܝ ܘܝܢܐ. ܘܐܬܝ ܐܘ ܛܝܐ، ܓܡܘ ܒܠ ܐܡܝ، ܪܘܚܐ، ܟܝܬܘ ܒܝܬܫܩܝ ܣܩܘܡ ܨܕܪܐ، ܘܐܘܢܐ ܒܝܕܢܘ. ܐܘܡܪ ܡܠܐܟ ܓܡܘ ܒܢܘ ܠܘܟ ܪܘܚܝ. ܐܘܡܪ ܠܐ ܟܘܬܝܘܢ ܥܡܘܟ. ܗܬ ܓܠܐ. ܐܘܡܪ ܓܡܘ ܒܢܘ ܠܘܟ. ܕܠܐ ܬܬܥܡܝ ܩܘܛܠܢ ܗܘܐ ܒܪܝܕܟ. ܐܘܡܪ ܩܛܠ ܗܘܐ ܒܪܝܕܝ. ܡܕ ܠܗ ܠܝ ܒܐܝܕܗ ܘܡܚܐ ܠܗ ܠܝ ܚܢܓܪ ܒܚܨܝ. ܩܐ ܠܗ ܚܨܝ ܡܒܗܢܬܘ ܕܘܟܬܐ. ܝܥܢܝ ܡܨܘܪܬܘ ܝܘ. ܘܡܚܐ ܠܗ ܠܝ ܚܢܓܪ، ܡܚܐ ܠܗ ܠܝ ܒܘ ܬܪܥܐ ܕܘ ܥܝܬܘ. ܘܦܬܚ ܠܗ ܬܪܥܐ ܕܘ ܥܝܬܘ ܬܡܐ، ܩܠܝܒܝ ܠܝ ܥܝܬܘ. ܫܡܐ ܕܐܡܘܟ ܡܢ ܗܘܐ ܚܠܘ ܓܝܘܪܓܝܣ؟ ܫܡܐ ܕܐܡܝ ܡܪܝܡ ܗܘܐ. ܡܪܝܡ. ܐܝ. ܘܟܡܐ ܫܢ̈ܐ ܗܘܐ ܒܘ ܙܒܢܘ؟ ܐܝ، ܡܐ ܘܝܢܐ ܟܘܕܥܢܘ حبيبي، ܡܐ ܢܥܝܡܐ ܘܝܢܐ ܡܝ ܟܘܕܥܢܘ. ܐܝܟܐ ܗܘܘ؟ ܒܙܙ ܘܝܢܐ. ܒܩܪܝܬܐ ܕܙܙ. ܒܙܙ، ܐܝ. ܒܥܝܬܘ ܕܡܪ ܕܘܡܬ. ܫܡܐ ܕܝ ܥܝܬܘ ܕܙܙ ܡܪ ܕܘܡܬ ܝܘ. ܐܕܝܥܬ؟ نعم. ܗܫ ܐܘ ܓܘܪܚܐ ܕܚܨܘܟ ܟܘܦܘܝܫ ܡܠܘܟ. ܐܝ، ܐܢܐ ܩܐ ܐܬܝ ܚܪܢܐ، ܒܝܠ ܐܡܝ، ܐܬܝ ܚܪܢܐ ܗܘ ܡܪ ܐܠܝ، ܗܘ ܡܪ ܐܠܝ، ܐܘܢܐ ܠܐ ܚܙܐ ܠܗ ܟܡܝ ܐܡܘܟ. ܡܚܠܩ ܠܗ ܪܘܚܐ ܡܘ ܩܘܣܪܘ ܩܛܝܠܐ ܪܘܚܐ. ܠܐ ܟܘܕܥܢܘ ܐܢܐ ܩܐ. ܗܘ ܚܙܐ ܠܝ. ܘܒܒܝ ܒܥܝܬܘ ܗܘܐ، ܗܝ، ܘܩܫܐ ܘܐܪܒܥܐ ܚܪ̈ܢܐ ܡܗܕܡ̈ܐ ܙܢܟܝ ܒܡܥܪܬܘ. ܒܫܟܦܬܐ. ܦܐܫ ܐܫܬܐ ܝܘܡ̈ܐ، ܨܗܝ̈ܐ، ܟܦܝܢ̈ܐ. ܐܘܢܐ ܛܠܒ ܠܝ ܐܘܠ ܒܥܝܬܘ ܘܝܢܐ. ܛܠܒ ܠܝ ܡܝ ܒܒܝ ܐܡܪܐ ܗܘ ܠܝ ܡܝܐ. ܐܘܡܪ ܐܒܪܝ ܐܝ ܡܝ ܩܡ ܢܗܕܡ. ܐܘܡܪ ܐܒܪܝ ܡܝܐ ܠܝܬ، ܐܙܐ ܐܢ ܥܒܪ ܠܝ ܒܝܪܐ ܗܘ ܠܝ ܛܝܢܘ. ܐܘܡܪ ܗܢܝ ܢܐ ܡܝܐ. ܒܒܐ ܡܢܘ ܡܬܢܐ ܡܘܨܐܘ. ܡܗܕܡ ܠܝ ܡܝܕܐ، ܐܙܝܢܘ ܡܛܝܢܘ ܠܐܡܝ. ܚܙܐ ܠܝ ܐܘ ܛܝܐ ܡܛܝ ܠܝ. ܡܚܐ ܠܗ ܠܝ ܚܢܓܪ ܩܘܡܘ ܬܪܥܘ، ܡܚܐ ܠܗ ܠܝ ܒܘ ܫܘܪܘ. ܚܠܘ ܓܝܘܪܓܝܣ؟ نعم. الله ينعم عليك. ܐܝܢܐ ܐܩܠܐ ܕܦܪܫܐ ܠܘܟ ܡܡܘܟ. ܐܝ. ܟܐ ܒܘܟ ܡܚܟܬ ܠܢ ܐܝ ܠܚܕܝܘ؟ ܐܝܢܐ ܩܕ ܥܕܠܗ ܡܡܝ ܡܚܐܠܗ ܠܘܛܝܘ، ܡܣܟܠܗ ܠܝ ܡܢ ܐܝܕܐ، ܡܚܐܠܗ ܠܝ خنجر ܘܩܛܥܢܐ ܡܡܝ. ܡܚܐܠܗ ܠܝ ܒܘܫܘܪܐ ܕܝܥܝܬܘ. نعم. ܚܠܩ ܠܝ ܒܝܢ ܐܟܝܬܝ. ܐܝ ܕܘܟܬܘ ܕܡܚܐܠܗ ܠܝ، ܦܬܚ ܐܝܕܐ ܒܪܝܩ ܒܘܬܪܥܘ ܕܝܥܝܬܘ. نعم. ܦܫܢܐ ܒܝܢ ܐܟܝܬܝ. نعم. ܗܬ ܠܡܗܘܪ ܠܘܟ، ܠܣܡ ܠܘܟ؟ ܐܝ ܕܪܒܘܟ ܐܝܘܢܘ. ܡܢ ܡܬܘ؟ ܗܘܪܐ ܡܡܐ، ܗܘܪܐ ܡܡܐ، ܗܘܪܐ ܡܡܐ، ܒܠܝ ܡܡܐ. ܗܘ ܚܕܐ ܠܝ ܢܘܫܝ. ܒܪ ܚܕܐ ܠܝ ܚܪܡܝ ܛܝܬܘ، ܡܦܪܣܩܝ ܩܪܥܝ، ܡܚܠܨ ܠܝ. ܡܩܐ ܦܝܫܐ ܬܘ ܪܘܚܘܟ ܬܡܐ ܗܘܟܐ؟ ܡܢ ܨܦܪܐ ܗܘܠ ܥܨܪܝܐ. ܦܝܫ ܬܡܐ ܡܚܠܩܘ؟ ܐܝ، ܒܝܢ ܐܟܝܬܝ. نعم. ܒܘܟܬܘ؟ ܠܘ، ܠܘ، ܗܘ ܒܘܟܐ ܝܘܢܘ، ܠܘ ܦܝܫܐ ܩܘܝܬ ܒܘܟܐ ܝܘܢܘ. ܘܕ ܡܙܡܝ ܚܨܝ ܢܦܫܦ خلاص، ܠܘ ܦܝܫܐ ܡܘܝܬ ܝܘܢܘ. ܐܝ. ܡܘܨܐ ܗܘ، ܢܫܦ ܗܘ. ܠܒܝ ܢܫܦ. ܐܝ. ܒܬܪ ܨܗܬ ܗܘ ܡܠܘܟ، ܗܘܐ ܠܘܟ ܛܝܢܘ ܕܫܘܬܐ ܕܡܝܐ، ܐܝ ܕܪܒܐ ܗܘܝ ܡܣܠܝܘ؟ ܐܝܢܐ ܩܕ ܥܒܢܘ ܡܝܩܡ، ܕܐܬܢ ܐܛܝܐ ܡܝ ܗܓܘܡܐ ܠܝ ܩܪܝܬܘ. ܐܝܡܝ ܘܡܪܙܘܟ ܠܝܥܝܬܘ. ܐܙܝܢܘ ܠܝܥܝܬܘ ܒܒܒܝ، ܒܒܝ ܠܝܥܝܬܘ ܗܘܐ. ܐܙܝܢܘ ܠܝܥܝܬܘ، ܩܠܗ ܟܝܬܘ ܒܝܥܝܬܘ ܡܠܝܘ. ܗܢܐ ܟܘܬܢ ܠܬܚ ܡܘ ܣܘܪܗ ܕܝܥܝܬܘ، ܥܝܠܝܬܘ ܝܘ. ܐܣܘܪܐ ܡܪܬܢܐ ܟܬܝ ܥܠܝܢ ܟܘ ܩܛܠܢܐ. ܘܗܢܐ ܗܢܝ ܡܣܟܐ ܚܕܪ ܕܝܥܝܬܘ ܐܛܝܐ. 20 ܩܪܝܘܬܝ ܐܬܢܐ ܠܘ ܚܝܐ، ܘܝܐ ܩܪܝܬܘ ܝܘ. ܘܣܠܚ ܢܩܘܨܘܗܐ. ܠܐ ܬܘܕܚ ܘܚܕܘܕ ܡܣܠܚ. ܒܟܝܬܝ ܩܛܠܝ ܘܚܕܘܕܝ. ܐܕܝ ܥܬܘܡܢ ܒܒܐ ܨܗܝܘܢܘ. ܘܐܡܪ ܠܗ ܡܝܟܘ ܟܝܬ ܡܝܐ. ܢܚܬ ܠܘ ܓܘܒܘ ܗܘܠܗ ܠܐ ܩܛܝܢܘ ܡܪܢܘܟܐ ܡܝܐ. ܩܝܡܘ ܡܢܘ ܡܦܩܠܝ ܠܒܪ. ܦܬܚ ܠܝ ܠܘ ܬܪܥܘ ܡܙܡܠܝ. ܡܛܝܢܘ ܟܠܗ ܦܬܝܘ ܐܝܡܝ. ܡܣܟܠܝ ܕܝ ܐܝܡܝ، ܡܣܟܠܐ ܐܝܕܝ، ܝܥܢܝ ܗܝ ܕܙܐ ܠܝܥܝܬܘ، ܘܛܝ ܡܣܟܠܝ ܐܝܡܝ ܠܘ ܬܪܝܬܝ. ܡܘܒܝܠ ܪܘܚܝ. ܐܢܐ ܩܡ ܡܣܟܠܝ ܐܬܝ ܚܪܝܢܘ ܗܘ ܡܪ ܐܝܠܝ، ܗܘ ܡܪ ܐܝܠܝ. ܩܘܡܝ ܐܝܡܝ ܡܚܠܐ ܠܝ خنجر ܡܚܠܩ ܠܝ. ܒܠܐ ܠܘ ܩܘܨܪܘ ܗܝ ܡܚܠܩ ܠܗ ܪܘܚܐ. ܝܥܢܝ ܐܝܡܘܟ ܡܚܠܩ ܠܗ ܪܘܚܐ ܡܘ ܩܘܨܪܘ؟ ܐܝ. ܕܡܘܪ ܕܝܡܐ، ܕܟܝܬܫܘ ܐܝ، ܡܚܠܩ ܪܘܚܐ ܗܝ ܩܛܝܠܐ ܪܘܚܐ. ܩܝܘ؟ ܕܠܘ ܡܒܠܝ ܠܗ. ܐܗܐ. ܕܠܐ ܡܘܒܝܠܐ ܣܝܡܠܗ ܐܬܘ. ܐܝܡܝ ܓܠܒܐ ܨܦܝܝ ܗܘܐ، ܐܝ. ܝܥܢܝ ܠܫܢ ܕܠܘܝܘ ܐܬܘ ܛܝܘ؟ ܠܘ ܛܝܘ. ܠܘ ܛܝܘ؟ ܐܝ، ܠܐ ܓܪܕܝܘ ܒܘ ܛܝܘ، ܡܐ ܓܙܘ ܠܗ ܥܠܘ ܕܝܢܘ ܕܘ ܛܝܘ. ܩܛܝܠܐ ܪܘܚܐ ܕܠܐ ܙܘܐ ܗܘܝ ܥܠܘ ܕܝܢܘ ܕܘ ܛܝܘ. ܡܢ ܘܝܢܐ ܐܛܝܢܝ ܚܘܠܘ؟ ܛܝܐ، ܛܝܐ، ܛܝܐ ܡܩܪܝܘܬܐ ܘܝܢܐ. ܝܥܢܝ ܬܘܪܟ ܘܝܐ، ܟܘܪܕ ܘܝܐ؟ ܠܐ، ܟܘܪܕ، ܟܪܕ، ܟܪܕ، ܟܪܕ. ܟܠܗ ܟܪܕ. ܚܕܘܪܝܢܐ ܟܠܗ ܟܪܕܢܐ. ܟܝܦܐ 10 ܩܪܝܘܬܐ ܟܠܗ ܟܪܕ. ܘܟܠܗ ܗܓܡ ܠܙܒ. ܒܝܠܗ، ܐܝ ܩܪܝܬܘ ܕܙܙ ܚܕܘ ܡܩܪܝܘܬܘ ܛܘܪ ܥܒܕܝܢ ܝܘ، ܕܐܙܘܐ ܩܡ ܡܥܪ ܓܠܝܘܬܘ ܕܘ ܛܘܦܘܢܘ ܕܘ ܣܝܦܘ. ܡܘܪ ܕܝܡܬ، ܘܒܢ ܝܘܢ ܚܪ̈ܢܐ ܕܝ ܩܪܝܬܘ، ܕܗܘܐ ܘܐ ܠܢ ܦܝܡܘ ܘܠܫܘܢܘ، ܟܡܚܟܢ ܘܐ ܥܡ ܚܘܠܘ ܓܝܘܪܓܝܣ، ܐܡܪܘܪܐ، ܘܓܘܢܚܐ ܕܠܩܢ ܘܐ ܐܣܝܪ̈ܝܘܝܐ ܕܙܙ. ܐܝܠܘ ܟܫܘܠܐ، ܘܗܡܣܢ ܒܥܨܝܘܢܘ، ܥܠ ܐܘ ܡܕܐ ܕܗܘܝ ܘܠܘܝ ܥܠ ܥܘܡܘܪܐ ܕܝ ܩܪܝܬܘ. ܡܢ ܡܕܝܬ ܘܗܘܠ ܙܙ ܟܝܒܐ ܣܥܝܐ، ܝܥܢܝ ܐܢܓܚ ܡܠܚܘ. ܫܪܘܪܘ. ܚܘܠܘ. ܘܗܝ ܙܙ ܐܝܩܕܐ ܕܟܪܒܘܪܢ ܝܘ. ܠܐ ܐܝܩܕܐ ܕܡܕܝܬ. ܒܠܐ. ܐܝܩܕܐ ܕܟܪܒܘܪܢ ܝܘ. ܫܪܘܪܘ. ܘܗܝ ܐܫܬܪܟܘ، ܘܕܝܪܟܐ، ܘܚܪܒܐ ܩܨܪܐ، ܘܕܝܪܟܦܢ، ܘܒܘܪ، ܘܐܫܬܪܟܘ، ܟܠܗ ܗܢܝ ܚܕܘܪܝܢܐ، ܟܠܗ ܟܪܕܢܐ. ܟܠܗ ܗܓܡܐ ܥܠܝ. ܟܠܗ ܗܓܡܐ ܥܠ ܙܙ. ܙܙ ܒܘܫ ܡܘ ܩܪܝܬܘ ܝܘ، ܒܣ ܒܠܕ ܗܘܐ. ܢܦܝܩܝ ܬܪܝ ܦܛܪ ܝܪ̈ܚܐ ܡܢ ܙܙ. ܡܢ ܒܥܝ ܗܘܐ ܡܢܝܟܘ، ܗܢܝ ܕܗܓܡܐ ܥܠܝܟܘ؟ ܐܢ ܐܪܡܠܐ ܗܘ ܚܬܡܐ. ܐܢ ܐܪܡܠܐ ܡܚܠܗ ܒܛܐ ܩܛܠܗ، ܐܝ ܚܟܘܡܐ ܡܪ ܝܠܐ ܡܚܝ ܒܐܢ ܐܪܡܠܐ ܣܦܪܒܪܠܟ ܝܘ. ܐܛܐ ܡܚܠܗ ܐܕܝ ܥܕ، ܘܐܝ ܚܟܘܡܐ ܡܚܠܗ ܒܐܢ ܐܪܡܠܐ. ܐܘܡܪ ܠܐ ܡܚܝܬܘ ܒܐܣܝܪ̈ܝܐ. ܐܣܝܪ̈ܝܐ ܠܐ ܡܚܝܬܘ. ܐܘܡܪ ܦܝܒܙ، ܦܝܒܙ، ܟܘ ܨܘܪܐ ܟܘ ܣܦܝܐ. ܐܘܡܪ ܐܘ ܒܨܠܘ، ܡܢ ܚܝܘܪܘ، ܡܢ ܣܝܡܘܩܘ، ܡܚܝܘ ܩܛܠܘ ܐܣܝܪ̈ܝܐ ܕܝ. ܐܡ ܛܡܥܝ، ܓܘܡܠ، ܐܕܝ ܥܕ، ܘܒܐܢ ܢܝܫ̈ܐ، ܡܒܠܝ ܐܢ ܢܝܫ̈ܐ ܕܝܢ ܟܠܗ ܐܢ ܒܢܘܬܝ ܕܝܢ ܘܐܢ ܢܝܫ̈ܐ ܕܝܢ. ܘܩܛܠܗ ܠܢ. ܐܢܐ ܩܐܝܢܐ ܩܡ ܡܚܠܗ ܠܝ ܗܢܘ، ܗܝ ܦܠܓܕ ܝܘܡܘ. نعم. ܐܕܘܢܝ محطة ܐܠܚܛܝ ܬܡܠܝ ܕܝ ܗܘܚܐ. ܐܬܝ ܙܠܡ ܛܝܘ، ܐܢ ܓܥܘܒܪ ܠܥܝܬܘ، ܡܕܠ ܟܝܦܘ ܡܦܪܨܐ ܩܐ ܪܥܝ. ܟܝܬܘ ܚܕܘ ܚܘܪܡܐ، ܢܩܠ ܬܚܡܝ ܥܝܬܝ ܕܝܢ ܟܠܗ ܕܘܡܐ ܘܡܟܒܥܬ. ܡܠܟܘܬܘ. ܐܝ ܚܘܪܡܐ ܟܠܐ ܟܘܟܠܘ ܠܚܡܘ ܡܝܐ ܟܝܬ ܩܘܡܐ، ܘܡܟܠܝ ܠܐ ܡܚܬܠܗ، ܠܐ ܡܥܠܬܘ ܟܝܦܘ. ܐܘܡܪ ܩܝ، ܐܘܡܪ ܟܬܠܝ ܒܝܬܘ ܗܪܟܐ، ܗܘܢ ܘܐ ܡܘܪܘ ܥܠܝ، ܒܝܘܠܗ ܠܚܡܘ، ܒܝܘܠܗ ܓܘܠܗ، ܘܒܝܬܘ ܡܒܪܟܘ. ܟܠܝ ܒܠܟܝ ܐܘܢܘ ܟܘܪܚ ܠܗ ܥܠ ܢܥܝܡܘ ܡܕܬܗ. ܚܠܐ ܡܩܠܒ ܠܦܬܝ، ܐܘܡܪ ܚܛܝ ܠܗ ܐܘܢܘ ܠܘ ܗܝܐ. ܐܘܡܪ ܩܝ، ܐܘܡܪ ܘܐ ܒܪܬܗ. ܡܕܠܐ ܠܝ ܡܒܝܠܐ ܠܝ ܬܚܬ ܕܘܡܐ، ܗܘܠܐ ܠܝ ܡܝܐ، ܒܬܪ ܡܢ ܡܝܐ، ܐܬܝ ܚܕ ܙܠܡ، ܐܘܡܪ ܦܠܢ، ܐܘܡܪ ܗܘ، ܐܘܡܪ ܟܡܐ ܢܥܝܡܐ ܟܬܘ، ܐܘܡܪ ܟܬܠܝ ܚܕ، ܐܘܡܪ ܡܠ ܗܢܘ ܙܐ، ܗܢܘ ܬܩܘܝܡ ܟܚܘܙܬ ܚܝܪ ܥܠ ܦܘܬܗ ܓܠܒܐ، ܟܝܬ ܠܚܡܘ ܥܠ ܦܘܬܗ ܬܢܘ. ܗܢܘ ܦܘܬܗ ܡܒܪܟܘ ܝܘ. ܡܕܠܐ ܠܝ ܡܚܬܐ ܠܝ ܒܘ ܚܘܪܝܐ ܕܟ ܡܚܬܐ ܓܒܫܐ ܒܕܘ ܚܡܘܪܘ. ܘܡܛܝܠܗ ܠܗ ܐܫܬܪܟܘ. ܦܫܢܘ ܬܘܬܡ ܡܚܠܩ ܠܝ ܠܘ شارع. ܐܟܠ ܒܝܬ ܡܕܝ ܠܝ ܕܘܟܠܝ ܠܝ، ܟܘܬܐ ܘܙܘܙ ܡܝܠܝ ܡܚܪܩܝ ܠܝ. يعني، ܐܬܝܘ ܐܕܡܘ ܡܝܚܨܘܟ؟ ܐܝܘܐ. ܐܢܐ ܩܐ ܐܬܝܢ، ܐܝ ܚܘܪܡܐ ܕܡܠܐ ܗܝ غني ܘܐ ܕܢܓܝܢܘ ܐܕܘ ܡܪܐ ܟܝܬܘ ܢܥܝܡܘ ܡܚܪܩܘ ܒܘ شارع، ܨܘܪܘܝܘ. ܐܘܡܪ ܕܘܟ ܡܛܝܠܝܘ. ܡܢ ܘܐ ܗܢܘ؟ ܛܝܘ ܝܢܝ. ܢܩܐ ܚܝܬܘ ܡܚܠܐ ܠܝ ܟܝܦܐ ܗܪܟܐ. ܚܠܐ ܟܝܦܐ ܗܪܟܐ، ܚܕ ܗܪܟܐ ܡܦܠܚܐ ܪܝܫܝ. ܡܪܦܠ ܚܕ ܥܠ ܨܒܥܝ، ܡܦܪܨܩܐ ܨܒܥܝ. ܗܢܐ ܡܪܦܠ ܗܝ ܟܝܦܐ ܕܡܘܦܐ، ܡܦܪܨܩܐ ܪܥܝ ܙܐ، ܐܝ ܚܘܪܡܐ ܠܘ ܛܪܝܠܐ. ܡܢ ܘܐ ܐܝ ܚܘܪܡܝܘ؟ ܛܝܬܘ ܘܐ. ܛܝܬܘ. ܡܝܩܪ ܡܘܣܝܦܘ، ܐܬܝܐ ܓܒܝܢܐ، ܐܪܡܠܬܘ ܘܐ. ܐܢܐ ܥܡܝܕܐ ܠܘ ܢܘܐ ܡܘܪܐ ܥܠܐ. ܐܢܐ ܩܬܝܘ ܐܢܐ ܥܡܝܕܐ، ܘܬܪܘܢܘ ܡܚܬܘ، ܐܠܘ ܡܚܬܐ ܡܝܬܬܟܘ. ܐܝܡܝ ܒܒܝ ܗܘܢ ܘܐ ܚܝܪܘ ܥܠܘ، ܒܝܘܠܐ ܡܘܟܠܘ، ܡܘܒܝܠܐ ܓܘܠܐ. ܘܡܝ ܐܪܡܠܬܘ ܗܡ ܚܛܝܬܘ، ܬܪܝ ܚܝܪ ܕܝܕܢ. ܒܬܪ ܡܠܘܟ ܡܚܬܐ ܠܘܟ ܒܘ ܚܘܪܓܘ، ܚܕܝܙܐ ܒܫܐ، ܥܠ ܚܡܘܪܘ ܘܡܘܒܠ، ܠܝܟܘ ܡܘܒܠ ܠܘܟ؟ ܐܝ ܚܘܪܡܐ، ܐܘܡܪ ܝܐ ܦܠܢ، ܐܘܡܪ ܗܘ ܡܒܠ ܗܢܘ ܣܬܐ، ܐܘܡܪ ܗܘܠܝܘ. ܡܕܠܐ ܠܝ ܡܚܬܐ ܠܝ ܒܘ ܚܘܪܓܘ ܕܘ ܚܡܘܪܝ ܕܝ، ܚܘܪܓܘ ܟܝܬܘ ܥܠ ܚܡܘܪܘ، ܕܟ ܓܒܫܐ ܡܚܬܐ ܡܒܝܠܗ ܐܫܬܪܟܘ. ܒܝܠܗ ܐܫܬܪܟܘ ܛܪܝܠܗ ܬܘܬܡܐ ܝܬܘ ܠܐ ܗܘܝܘ ܡܘܪܐ ܥܠܝ، ܚܠܩ ܠܗ ܠܝ. ܐܟܠ ܒܝ ܡܕܝ ܠܝ ܕܘܟܠܝ ܠܝ، ܟܘܬܐ ܘܙܘܙ ܡܝܠܝ. ܐܬܝ ܚܕܘ ܚܘܪܡܐ ܚܕܝܠܐ ܠܝ. ܐܕܡܠܐ ܠܢܘ، ܐܝ ܒܪܬܘ ܕܘ ܥܡܘ ܕܘ ܐܓܐ ܘܐ، ܐܝ ܚܘܬܘ ܘܐ. ܐܘܡܪ ܥܝܫܘ، ܐܘܡܪ ܙܢܓܝܢ ܘܐ ܗܝܐ، ܐܝ ܚܘܪܡܐ ܙܢܓܝܢ ܘܐ ܟܬܘܐ، 300 400 ܪܝܫܐ ܕܥܘܢܐ ܓܒܐ ܘܥܝܙܐ، ܘܟܬܘ ܠܗ ܡܠܟ. ܣܒܥܬܘ ܘܐ، ܐܘܡܪ ܕܟ ܡܛܝܠܝܘ. ܐܘܡܪ ܨܘܪܘܝ، ܐܘܡܪ ܕܟ ܡܛܝܠܝܘ. ܘܐܘܡܪ ܐܝܕܐ ܣܬܐ ܟܠܐ ܒܢܕܠ، ܥܠ ܚܩ ܡܘܬ، ܩܨܪ ܒܝܬ ܓܡܥܐ ܥܠܘ ܒܝܬܝ ܕܘܐ. ܐܘܡܪ ܕܘܟ ܡܛܝܠܝ ܗܢܘ ܓܡܘܬ ܝܐ ܗܘ ܓܡܘܬ. ܐܕܝ ܥܕ. ܡܛܝܠܐ ܠܝ ܓܒܐ، ܡܒܝܠܐ ܠܝ ܓܒܘ دكتور، ܘدكتور ܡܪ ܨܘܪܘܝ ܠܘܟ ܒܝܢ ܕܪܡܢܘ. ܐܘܡܪ ܗܘܠܝ ܒܚܩ ܕܝܕܘܟ. ܡܛܝܠܐ ܡܚܪܩܘ ܠܥܨܝ. ܘܠܐ 15 ܝܘܡ 20 ܝܘܡ ܠܘ ܚܠܘܝܢ ܡܟܠܘܝ ܒܝܘܐ. ܕܝ ܡܚܪܩܘ ܕܪܡܢܐ ܘܕܝ ܚܨܝ ܢܝܚ. ܘܬܢܘܐ ܛܝܡ ܝܐ ܥܝܫܘ ܝܐ ܐܘܡܪ ܗܢܘ ܠܘܟ ܢܝܚ ܠܗ ܓܘܝܐ ܘܚܘܝ. ܘܐܕܡܢܘ ܘܣܓܢܘ ܟܘܬܐ ܡܝ ܚܨܝ. ܘܚܪܝ ܢܩܘ ܠܩܛܝܥ. ܢܝܚ ܠܝ. ܒܬܪ ܩܝܡܢܘ، ܐܝܢܐ ܩܕ ܩܝܡܢܘ، ܕܝܘܢܘ ܬܝܢܘ ܦܠܘܝܢܘ، ܩܘܝܡܢܘ ܦܠܘܝܢܘ، ܐܘܡܪ ܩܘܝܡ ܩܝܡ. ܗܘ ܒܪܡܬ، ܐܘܢܘ ܩܝܡܢܘ. ܐܢܐ ܩܐ ܒܬܪ، ܐܕܝ ܥܕ. ܪܚܡܘ ܐܠܝ ܠܘ ܒܝܠܝ ܒܢ ܥܡܝܕܐ ܟܠܗ. ܡܥܠܘܡܬܐ. ܘܗܘܝܢܘ ܐܕܝ ܥܕ تقريبا 10 ܫܢ̈ܐ ܟܘܝܠܐ ܓܡܝܬܘ. ܩܪܝܠܐ ܠܘ ܐܒܪܘ ܡܪ ܐܒܪܝ ܘܡܪ ܗܘ ܡܪܬܘܟ. ܡܓܘܠܝ ܠܘܟ. ܐܘܥܐ ܛܘܪܐ ܬܠܝ ܒܝܬܢܘ ܠܐ ܘܝܘ ܡܕܢܘܦܩ ܡܝ ܓܒܘܟ. ܓܡܝܬܐ ܕܡܘܟܒܢܘ ܟܘܪܚܐ ܟܚܝܕܐ ܠܘܟ ܩܬܠܘܟ. ܠܡܬ ܐܘܢܘ ܓܢܝܢܘ. ܐܘܡܪ ܝܐ ܡܡܐ. ܒܣ ܡܪ ܐܝܢܐ ܩܕ ܡܝܬܐ ܘܙܐ ܗܝܐ ܘܓܒܪܐ ܐܬܪܝ ܡܝܬܝ. ܘܓܒܪܐ ܝܘܡܐ ܛܠܒ ܠܗ ܐܘܡܪ ܟܠܝ ܐܘܨܥܘܢܝ ܕܝܝ ܟܐܡܪ ܠܝ ܡܘ ܐܬܪܐ ܬܘܝܢܐ. ܐܘܡܪ ܬܡܐ ܘܠܐ ܠܐ ܦܪܕܘ ܚܪܝܢ ܠܘܚܕܐ ܠܗ، ܟܘܪܚ ܬܚܬܐ ܟܘܪܐ ܡܚܝܠܐ ܠܗ ܩܝܣܘ ܠܝܬܘ. ܠܐ ܐܬܝܬ ܡܪܒܐ ܠܗ. ܐܝܢܐ ܩܕ ܟܝܟ ܬܚܬܘ ܟܘܪܐ، ܟܘܪܐ ܒܝܢܐ ܡܝܩܡ. ܓܪܝܫ ܠܝ ܘܩܝܣܘ ܡܚܝܠܝ ܦܪܓܬ ܚܨܐ. ܘܩܝܣܘ ܬܝܪ ܒܚܨܝ ܘܡܗܕܡ ܠܝ. ܟܡܐ ܫܢ̈ܐ ܝܘܟ ܐܝܢܩܝܐ ܚܘܠܘ؟ ܐܝܢܩܝܐ ܝܘܢ 10 ܫܢ̈ܐ. 10 ܫܢ̈ܐ. ܐܝ. ܐܫܡܗ ܕܐܝܘ ܕܡܪܒܠܐ ܠܘܟ ܡܢ ܗܘܐ؟ ܥܝܫܘ ܗܘܐ ܐܫܡܗ. ܥܝܫܘ. ܐܝ. ܐܝ ܒܪܬܘ ܕܘ ܥܡܐ ܬܚܬܘ ܗܘܐ. ܐܝ ܡܕܪܫܝܬܘ، ܐܝ ܠܐ ܬܘܐ ܪܫܝܬܘ، ܠܡܢ ܗܘܐ ܕܥܒܐ ܠܗ، ܢܘܪܝ ܟܘ ܕܥܒܐ ܠܗ. ܐܝ، ܐܝ. ܗܘ ܩܪܝܘܝ ܗܘܐ. ܘܐ. ܐܝ، ܪܫܝܬܘ ܩܪܝܘܝ ܗܘܐ. ܐܒܪܗ ܕܘ ܥܡܘ ܕܩܫܘ ܡܠܟܐ ܗܘܐ. ܐܝ، ܐܝ. ܗܢܘ ܩܫܘ ܡܠܟܐ ܠܝܬܘ. ܐܝ. ܘܒܦܟܘ ܟܠܗ ܐܚܢܐ ܛܥܢܢ. ܒܙܙ، ܒܩܪܝܘܬܝ. ܥܘܕ ܗܘ ܕܩܪܝ ܗܘܐ ܠܚܐ. ܬܘܬܠܘ ܒܦܟܘ ܟܠܗ. ܐܝ ܦܩܕܬܐ ܟܠܗ. ܠܟܬܘ ܒܬܝ ܩܪܝ ܗܘܐ ܗܬܐ ܬܘ ܩܪܝ ܗܘܐ. نعم. ܒܬܪ ܚܘܠܘ ܓܝܘܪܓܝܣ ܡܕ ܕܡܚܐ ܠܘܟ ܩܝܣܘ. ܡܗܕܡ ܠܝ ܠܪܘܠ. ܡܗܕܡ ܠܘܟ. ܠܐܝܟܐ ܡܗܕܡ ܠܘܟ؟ ܠܪܘܠ ܒܘ شارع. ܟܡܐ ܝܘܡܐ ܦܐܫܬ ܠܪܘܠ؟ ܦܐܫ ܗܘܠ ܥܨܪܝܐ. ܗܘܠ ܥܨܪܝܐ. ܗܘܠ ܕܐܬܝ ܗܘܐ ܒܪܘܡܝ ܩܡܥܙܐ، ܡܥܝܬܐ ܥܠܘ ܒܒܐ ܡܐ ܠܘܟܘ ܓܝܫܬܝ ܒܗ، ܩܘ ܛܢܘܪ. ܠܘܟܘ، ܐܝܡܝ ܠܘ ܡܚܘܝܐ. نعم. ܬܘܨܡ ܠܗ ܒܘ. ܘܐܡܪ ܗܐ ܡܛܐ ܠܘܟ ܚܘ ܚܘܙܟ ܕܒܪܘ ܕܬ ܩܛܠܘ ܠܝ. ܗܐ ܐܡܪ ܓܘܪܐ ܗܘܐ ܗܠܘܟ ܛܘܪܝܢ ܩܘܛܐ ܠܘܟ. نعم. ܗܕܝܥܬ. ܐܝ. ܗܘܠ ܠܟܡܐ ܫܢ̈ܐ ܕܘܟ ܦܐܫܬ ܓܒܝܗ ܚܘܠܘ؟ ܙܐ ܐܢܐ ܩܐ ܡܐܝܬܝ ܐܬܪܐ. ܗܝ ܐܘ ܓܒܪܐ ܐܬܪܐ ܡܐܝܬܝ. ܘܡܢ ܐܝܡܝ ܐܠܘ ܩܛܠܝ ܠܝ. ܐܬܐ ܕܡܛܐ ܠܗ ܩܛܠܘ ܠܗ، ܚܕܘ ܡܛܐ ܠܗ، ܚܕܘ ܡܝ ܕܝܘܢ ܓܒ ܟܪܒܘܠܐ. ܚܕܘ ܟܘܡܬܘ ܟܝܘܐ ܕܐܟ ܒܓܕ. ܒܕ ܙܢ ܥܪܩܐ ܬܪܦܘܪܐ ܡܚܠܘ ܠܝ. ܐܚܪܢܐ ܡܘ ܣܝܦܘ ܣܡܝ ܒܝ. ܟܘܡܢܐ، ܟܘܡܢܐ ܝܐ ܒܘ ܩܛܝܠܐ ܠܝ، ܟܘܡܢܐ ܠܝܒܝ ܥܠܐ. ܘܡܐ ܛܠܕ ܩܡܐ ܨܦܘܪܐ. ܢܥܝܢܘ ܝܢܐ ܠܘܬܝܢܝ. ܚܬܐ ܠܝ ܩܡܐ ܨܦܘܪܐ، ܟܘܬܢܐ ܛܐ، ܛܦ، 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 ܡܚܠܝ ܟܘܡܢܐ، ܡܫܘܟܝ ܒܣ ܝܢܐ ܠܝܒܝ. ܕܝ، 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 ܡܘܦܩ ܠܝ ܡܐ ܩܡܐ ܨܦܘܪܐ، ܡܐ ܚܬܐ ܠܝ ܩܡܐ ܥܝܙܐ. ܡܐ ܩܡܐ ܥܝܙܐ ܡܘܦܩ ܠܝ ܡܫܕܪ ܠܟܪܘܐ. ܐܕܝܢܘ ܠܡܪܕܐ، ܐܕܝܢܘ ܠܣܥܪܬ. ܐܢܐ ܩܦܫ، ܟܡܒܠ ܫܘܝ ܒܝ ܒܘ ܫܘܓܠܘ، ܠܝܬ ܠܢܘ ܫܝ، ܐܘ ܢܘ ܢܘ. ܒܬܪ ܐܡܝ ܝܠܐ، ܙܘܚܢܐ ܩܐ ܠܘ ܒܝܬܘ ܠܐ ܩܝܣܐ، ܙܐ ܘܝܢܐ ܒܠܝܠܝܘ ܠܐ ܩܝܣܐ، ܐܩ ܩܝܣܐ ܪܚܘܩܐ ܝܢܐ ܡܢܝ. ܬܡܢܘ ܚܝܕܪ ܕܝܕܪܬܘ ܟܠܗ ܩܝܣܐ ܘܡܛܝܢܐ ܠܘܣܬܘ، ܠܥܝܕܐ، ܛܪܦܐ، ܟܠ ܡܝܕܐ ܐܘܢܘ ܘܝܢܘ. ܘܝܘܡܐ ܩܐܡܢܐ ܗܕܝܥܬ، ܟܠܗ ܐܘܢܘ ܘܝܢܘ. ܟܘܡ ܕܐܟ ܡܢܕܝ ܠܟܘܡܢܘ ܒܘܕܪܘ ܡܚܝܠܐ، ܒܪܕܝ ܚܠܬܘ ܡܚܝܠܐ ܒܘܕܪܘ، ܣܥܠܐ ܝܘܢܘ ܬܘܠܝ ܩܪܥܐ. ܘܡܚܕܢ ܕܝ ܒܝܕܪܘ، ܩܪܐ ܠܗ ܠܝ ܡܝܬܘܟ. ܗܢܘ ܩܛܝܠܐ ܠܗܘ ܘܒܪܚ ܕܘ ܒܪܘܬܘ. ܐܬܝ ܡܚܝܠܝ ܩܐ ܡܗܕܡ ܠܝ. ܐܝܢܐ ܩܐ ܡܗܕܡ ܠܝ، ܦܟܪܬܐ ܥܨܪܝܐ ܕܘ ܥܡܘ ܠܝܟܘ ܓܙܝܢܘ. ܠܘܟܘ ܕܥܢܘ ܕܘܟܬܘ. ܐܕܝܢܘ ܙܙ. ܐܕܝܢܘ ܙܙ ܥܨܪܝܐ ܨܦܝܬܘ ܩܐܡܢܘ، ܬܪܝ ܦܝܠܬ ܡܝܠܘ ܓܙܢܘ ܠܡܕܝܬ. ܐܝܠܐ ܕܘ ܕܝ ܣܡܝܠܝ ܕܢ ܛܪܘܝܬܘ ܕܐܦܪܝܡܘ ܘܚܪܝܬܘ. ܘܡܪܐ ܠܘ ܕܘ ܬܝܢܐ ܥܡܝܟܘ. ܩܝܘ ܙܙ ܡܗܕܡ ܠܘܟ ܚܘܠܘ؟ ܗܐ؟ ܩܝܘ ܙܙ ܠܐ ܡܗܕܡ. ܬܢܝܢܘ ܫܝ. ܝܥܢܝ ܠܘ ܥܠ ܕܟܕ ܥܬܘ ܙܙ ܕܟܬܘ ܐܚܪܝܬܐ ܕܘܟ. ܠܘ، ܒܕܘܬܐ ܡܓܠܝܠܝ. ܘܛܐ ܕܘܬܐ ܡܘܒܝܠܝ. نعم. ܐܝ. ܝܥܢܝ ܗܬ ܚܘܠܘ ܓܝܘܪܓܝܣ، ܐܕ ܥܬܘ ܐܚܪܝܬܘ ܕܙܙ، ܐܚܪܝܬܘ ܕܐܡܘܟ ܘܒܒܘܟ ܢܐ؟ ܬܪܝ ܟܘܪ̈ܐ ܦܬܢܘ ܐܝܒܐ. ܗܘܚܐ. ܐܢܐ ܩܘܬܢܘ ܐܫܒܒ ܐܝܢܐ ܩܕ ܦܝܬܝܢܐ، ܡܝܗܢܘ ܙܙܘ ܣܘܪܘܝܘ. ܢܦܩ ܠܝ ܚܐ، ܐܒܪ ܕܘ ܥܡܘ ܕܣܡܝܪܐ ܘܕܘ، ܘܒܪܚܡܐ ܝܥܢܝ، ܘܒܪܚܡܐ ܕܣܡܝܪܐ. نعم. ܘܐܡܪ ܗܐ، ܗܢܘ ܒܪܕ ܥܡܝܘ ܓܕܝ. ܠܐ ܬܬܘ ܓܝܘܪܓܝܣ. ܘܐܢܐ ܠܘ ܟܘܕ ܥܢܝ ܫܘܢ ܡܢܝܘ. ܟܘ ܩܘܪܝ ܠܝ ܡܘܣܐ. ܗܢܐ ܡܘܣܐ ܩܘܪܢ ܗܘܐ ܠܘܟ. ܐܝ. ܟܬܘܐ ܚܪܝܢܘ، ܛܝܘܪܐ جيران ܕܝܕܢ ܗܘܐ. ܛܝܘܪܐ ܗܝ ܓܢܟܐ، ܟܬܘܐ ܠܗ ܐܒܪܘ ܘܒܪܬܘ ܥܡܐ. ܐܢܐ ܩܐ ܗܘ ܡܪܘܐ ܠܝ، ܗܝ ܣܪܘܥܝܘ ܥܡܝ. ܪܡܢܝ ܗܘܐ. ܘܐܡܪܐ ܓܙܢܘ ܙܙ، ܬܘܝܢܐ ܛܐܝܐ ܘܒܝܬܘܝܢܐ ܥܠ ܡܠܟܐ. ܐܡܪ ܐܢܐ ܝܘܠ، ܝܘܠ ܝܕ ܠܘ ܡܘܚܘ. ܗܘ ܬܘܫܐ ܚܬܟ ܕܡܝ ܣܘܪܘܝ ܘܝܬ. ܘܐܡܪ ܠܘ ܠܘܟܘ ܝܢܘ ܛܐܝܘ. ܡܗܕܡܢܘ. ܘܐܡܪܘܢ ܠܘܟ ܡܗܕܡܢܘ. ܐܘܢܘ ܡܕ ܡܗܕܡ ܠܝ، ܗܝ ܣܐ ܡܗܕܡ ܠܝ. ܥܘܕܘ ܟܠܐ ܦܪܢܣܐ. ܐܫܡܗ ܡܢܝܘ؟ ܗܝ ܣܐ ܐܫܡܗ ܡܘܣܐ، ܐܫܡܗ ܓܠܝܘ. ܡܕ ܒܕܟܝܘ. ܡܠܘܟ تقريبا ܪܒ ܡܢ 30 ܫܢ̈ܐ ܝܘܟ ܐܝܢܐ ܩܐ ܕܡܘܒܠܠܘܟ، ܠܐ ܟܘܟܐ؟ ܐܘ ܘܠܕܐ 11 ܘܝܢܘ. نعم. ܗܬ ܘܠܫܘܢܐ ܣܘܪܝܝܐ ܐܝܢܐ ܩܝܘ؟ ܐܝ، ܒܠܫܘܢܐ ܣܘܪܝܝܐ ܡܫܓܠ ܘܝܢܘ. نعم. ܟܬܘܐ ܚܕܐ ܚܘܪܡܐ، ܚܕ ܛܝܐ ܡܛܝܠܗ، ܐܕܝܥܬ ܛܘܪܝܠܗ ܠܗܬܘ، يعني، ܡܛܝܠܗ ܡܝܩܦܠܗ، ܡܛܝܠܗ، ܥܓܒܠܗ ܡܛܝܠܗ. ܩܪܝܠܗ ܠܗ ܘܡܬܚ، ܐܢܐ ܡܢ ܠܫܘܢܘܟ ܡܫܓܠ. ܥܝܫܘ ܩܪܝܠܗ ܠܗ. ܐܘܡܪ والله يا ܥܝܫܘ، ܐܢܐ ܠܐ ܟܘܕܥܢ ܡܢ ܠܫܘܢܘ، ܗܝܪ ܣܘܪܝܝܐ ܡܫܓܠ. ܘܒܘܠܐ ܠܝܘܝ ܚܘܪܡܐ ܡܗܙܡܠܗ. ܠܐ ܛܪܠܗ ܐܘ ܛܝܐ ܡܘܛܝܠܗ. ܐܝܟܘ ܙܙܢ ܡܕܝܬ. ܓܘܝܪܘ ܚܕ ܡܕܝܬ. ܡܢܝ ܕܒܥܕܢ. ܐܕܝܥܬ. نعم. ܐܝܢܐ ܩܡ ܡܐ ܕܙܝܢܘ ܒܝܢܐ ܛܝܐ ܡܗܙܡܠܗ ܙܝܢܘ ܡܕܝܬ. ܡܪܝܠܗ ܡܝܬܘ ܡܠ ܐܝܟܘ ܟܕܘܟ ܠܐ ܟܘܕܥܬ ܢܘܫܝ. ܚܙܝܠܝ ܢܦܝܩܘ ܚܘܪܡܝܘ. ܐܘܡܪ ܟܫܐ ܗܢܕܬܝ ܓܘܪܓܝܣ. ܚܝܡ ܛܪܘܝ ܡܚܠܬܝ يعني ܥܡܝܘ. ܐܘܡܪ ܒܠܠܘ ܓܘܪܓܝܣ ܝܘ. ܐܘܡܪ ܗܘܢ ܡܪܝ ܡܐܬ. ܐܘܢ ܚܙܝܠܝ ܡܝܬܐ ܗܘܐ. نعم. ܢܝܚܠܗ ܐܘܡܪ ܝܠܘ ܟܠܝ ܢܝܚܠܗ ܟܠܝ ܐܟ ܚܘܕܬ. ܡܗܙܡܠܗ ܒܝܢܘܬܝܗܝ. ܐܘܡܪ ܬܘܟ ܓܒܝ. ܟܡܐ ܫܢ̈ܐ ܝܘܟ ܚܘܠܘ ܓܘܪܓܝܣ ܐܝܢܐ ܩܕ ܡܗܙܡܠܘܟ؟ ܘܝܢܐ 10، 12 ܫܢ̈ܐ. 12 ܫܢ̈ܐ. ܐܝ. ܗܫ ܐܕܥܬ ܗܘܐ ܐܘ ܣܘܪܝܝܐ؟ ܠܐ. ܠܐ ܐܕܥܬ ܗܘܐ. ܓܪܡܐ ܟܘܪܕܝ ܠܐ ܐܕܥ ܘܝܢܘ. ܛܥܬ ܗܘܐ ܐܘ ܣܘܪܝܝܐ؟ ܗܘ ܛܥܝܢܘ ܠܝ. ܐܝܢܐ ܩܠܐ. ܡܫܓܘܠܝ ܥܡܝ ܟܘܪܕܝ. ܐܝܢܐ ܩܕ ܩܝܡܢܘ ܘܢܝܚܠܝ، ܓܝܪ ܟܘܪܕܝ ܠܐ ܡܫܓܠ ܥܡܝ. ܡܫܓܘܠܝܢܘ ܟܘܪܕܝ، ܓܪܡܐ ܟܘܪܕܝ ܗܘ ܐܕܥ ܘܝܢܘ. ܣܘܪܝܝܐ ܠܐ ܐܕܥ ܡܢܘ. ܡܝܐ ܣܘܪܝܝܐ ܗܬܘ ܡܪܝ ܣܘܪܝܝܐ ܡܢܝܘ. ܠܐ ܐܕܥ ܘܝܢܘ. ܐܕܝܥܬ. ܬܡܐ ܦܐܫܢܘ ܫܒܬܘ ܓܒܐ، ܐܬܢ جماعة ܡܢ ܘܠܐ ܟܒܥܝܢ ܪܘܥܝܘ. ܐܘܡܪ ܘܠܐ ܢܥܝܡܘ ܠܐ ܒܝܕ ܒܝܢ ܐܚܘܝܘ. ܐܢܐ ܩܕ ܬܠܬܐ ܘܝܢܐ. ܘܐܒܘ ܡܪܐ ܠܘܢ ܟܘܒܥܢ ܩܘܡ ܫܓܝܠ ܥܡܝ ܣܘܪܝܝܐ ܡܢ ܥܡܘ ܠܐ ܟܘܕܥܢ ܣܘܪܝܝܐ. ܫܓܝܠ ܥܡܝ ܟܘܪܕܝ. ܫܓܝܠ ܥܡܝ ܟܘܪܕܝ ܐܘܡܪ ܟܘܒܥܢܘ ܡܐ ܕܘܬܐ ܕܓܒܝ ܕܘ ܝܐ ܪܘܥܝܘ. ܐܘܡܪ ܟܡܐ ܪܝܫܐ ܓܡܥܬܐ ܕܩܘܡܝ؟ ܐܘܡܪ 60. ܐܘܡܪ على عيني. ܫܕܠܗ ܠܥܡܘ ܒܪ ܕܘ ܥܡܬܐ ܓܡܘ ܙܒܛ ܗܘܐ. ܘܪܥ ܕܘ ܙܒܛ ܗܘܐ ܬܚܬ ܬܘܪܟܝ. ܬܪܝ ܡܙܝܢܘ ܥܡܗ، ܐܢܐ ܩܐ ܐܘܢܘ ܣܒܓܘܢܘ ܐܪܕܘܒܛܘ ܐܢܐ ܩܐ ܩܘܢܐ ܐܪܢܘܐ ܫܩܠܘ ܥܡܝܢܝ، ܐܪܘܥܝ ܐܚܪ̈ܢܐ ܟܠ ܫܪܟܘܝ ܒܝܢܝ. ܐܘܟܠܝ ܗܘܐ ܠܘܒܝ ܘܠܝ. ܦܐܫܢܘ ܬܪܝ ܝܘܡܐ ܕܬܠܬܐ، ܩܛܥ ܠܝ ܥܙܝܕܐ ܡܝܢܐ ܘܝܐ ܕܐܝܡ الله. ܟܘܪܚ ܥܠܝ ܐܝܟܘ ܕܝܢܐ ܕܝܢܘ، ܗܘ ܟܥܙܝܠܝ ܕܝܢܘ ܩܛܥܢܘ ܡܝܢܐ ܕܝܢܘ ܠܘ ܛܘܪܘ. ܓܝܪ ܛܘܪܘ ܕܝܢܘ، ܓܝܪ ܕܘܟܬܘ. ܐܢܐ ܩܐ ܥܝܕܬܐ ܡܝܬܝ ܥܡܘ ܟܦܢܘ ܢܦܠܝܐ ܨܦܘܪܬܐ. ܐܢܐ ܩܐ ܡܪܦܝܢܘ ܒܙܝܘܢܐ ܠܐ ܚܘܙܝ ܘܝܠܝ. ܚܘܙ ܘܠܐ ܥܨܪܝܐ ܡܝܟܘܝܐ ܐܝܟܘ، ܐܝܟܘ. ܐܝ. ܟܘܪܘ ܐܝܟܘ اليوم ܡܝܪܬܘ ܐܝܟܘ ܪܥܝܕܢ. ܐܘܡܪ ܐܢܐ ܩܐ ܒܪ ܕܘ ܥܡܬܐ ܚܩܘܐ. ܘܒܪ ܕܡܠܟܐ ܚܢܘܐ. ܐܢܐ ܩܐ ܐܘܡܪ ܘܠܐ ܠܐ ܟܘܕܥܢ ܡܣܟܪ. ܐܘܡܪ ܝܐܘ ܕܥܘܪܘ ܡܛܝܠܢ ܘܢܘܟܪܝܘ. ܘܠܐ ܟܘܕܥܢ ܪܥܘܬܐ ܘܐܝ ܘܛܘܪܘ ܐܝ ܕܪܒܐ ܡܪܦܝܠܘ. ܐܘܡܪ ܝܐܒܘ ܠܐ ܟܘܕܥܢ. ܒܩܡܝܬܐ ܥܝܕܐ ܘܠܐ ܚܙܝܠܝ، ܠܐ ܚܙܝܠܝ. ܐܙܡ ܡܣܟܪ. ܐܝܢܐ ܩܕ ܚܘܙܝܢ ܗܣܪܝܘ، ܡܫܝܚܘ، ܐܘ ܚܠܘܝ ܕܪܘܬܐ ܗܘܐ. ܡܝܡܢ ܗܘܐ؟ ܗܐ، ܡܝܡܢ ܗܘܐ ܕܟܬܘ ܝܥܢܝ ܐܘ ܥܨܪܝܕܝ، ܐܘ ܪܘܒܝܕܝ ܐܕܝܥܬ ܐܢ ܕܟܬܢܘ ܣܘܪܝܝܘ. ܣܘܪܝܝܘ ܕܡܫܝܚܘ. ܠܐ ܟܘܝܢܘ ܠܝ ܠܛܝܐ. ܐܠܗܐ ܡܪܚܡ ܥܠܝܟ ܡܚܠܨ ܠܝ. ܠܐ ܒܟܬܘ ܥܕ ܕܥܢܘ، ܕܥܢܘ. ܐܠܗܐ ܡܕܥ ܠܝ ܠܘܢܘ ܕܥܢܘ. ܢܩܛ ܠܗ ܒܠܒܝ ܗܘ ܗܘܝ ܠܝ ܕܪܡܘܢܘ، ܘܕܐܬܝ ܕܡܚܝܠܝ ܘܡܗܙܡ ܠܝ ܘܗܘܝ ܠܝ ܕܪܡܘܢܘ ܗܘ. ܐܕܝܥܬ ܘܡܗܙܡ ܠܝ. ܘܡܛܝܢܘ ܠܐܕܝܥܬ ܠܕܝܢܝܕܝ ܘܕܥܢܘ. ܟܠܗ ܟܡܝ ܠܝ ܗܘ ܐܝ ܕܪܒܘ. ܡܥܛܝ ܒܢܐ ܠܘ ܓܘܪܐ 15 ܫܢ̈ܐ. ܕܡܓܘܪܝ ܘܝܠܝ، خلاص ܗܘܐ. ܡܢܝ ܕܡܓܘܪ ܗܘܐ ܠܘܟ؟ ܡܓܘܪܝ ܠܝ ܗܢܐ، ܡܓܡܪܝ ܟܬܠܝ، ܘܚܘܢܐ ܬܠܬܐ ܐܪܒܥܐ ܒܢܘܬܐ. ܡܪܚܝ ܘܚܕ ܥܠܝ. ܗܢܝ ܐܟܘܪܕܘ ܝܥܢܝ؟ ܐܝ، ܐܝ، ܐܟܪܕ، ܐܝ. ܬܘܢ ܓܒܐ، ܐܝ. ܒܬܪ ܐܕܝܥܬ، ܗܘܝܢܐ ܐܚܘܝܢܝ. ܗܢܝ ܐܗ ܚܘܪܢܝܕܐ ܒܚܬܘ ܘܝܢܐ، ܡܝ ܐܕܝܥܬ ܘܒܒ ܢܣܘ ܕܩܪܝ ܪܫܝܬܘ ܝܡܘ. ܘܝܠܐ ܢܣܘ. ܐܝ ܒܪܬܘ ܕܘܐ ܓܘܐ. ܩܪܝ ܒܪܘ ܗܪ ܕܓܘ ܒܒ ܕܪܫܝܬܘ ܡܗܙܡ ܠܗ. ܡܝ ܩܘܒܪܒܝܢ ܡܗܙܡ ܠܗ. ܘܗܘܝ تعقيبات ܥܠܝ ܩܛܠܝ ܘܠܗ، ܕܝ ܣܘܢܘ ܡܚܠܨ ܠܝ. عسكري ܘܝܢܘ ܡܚܠܨ ܠܝ. نعم. ܚܘܠܘ ܥܠ ܐܘ ܩܛܘܠܥܡܐ، ܥܠ ܐܘ ܣܝܦܐ ܕܗܘܝ ܒܥܝܘܪܕܘ ܡܢ ܫܡܝܥܬ؟ ܥܝܘܪܕܘ يا سيدي، ܐܘܢܐ ܕܐܡܢܘ ܠܘܟ. ܥܝܘܪܕܘ ܡܩܐ ܟܬܘܐ ܓܒܪܐ ܛܘܐ ܟܝܟܐ ܒܥܝܘܪܕܘ. ܡܚܕܡ ܠܗ ܡܕܟܘܬܗ ܘܟܝܟܐ ܒܥܝܘܪܕܘ. ܘܗܘܢ ܥܝܘܪܕܘ ܩܠܝܒܘ ܐܚܪܝܘܬܗ، ܐܛܝ ܐܟܪܕ ܟܠܗ عليه. ܘܗܘ ܝܚܟܘܡ. ܘܗܓܡ عليه ܚܠܐ ܐܠܝܘ ܟܝܬܘ ܐܓܐ ܡܘ طرف ܕܣܘܪܘܝܐ. ܘܐܡܪ ܚܙܝ ܘܠܐ ܡܣܠܡܝܬܘ ܪܘܚܝܟܘ ܗܐ. ܗܘܕ ܠܗ ܐܘܢܐ ܕܐܡܪܐ ܡܣܠܡܘ. ܡܘܛܐ ܘܠܗ ܡܠܚܘ ܡܘܟܠܘ ܣܥܕܘ ܐܣܘܪܘܝܐ. ܘܡܚܣܝܘ ܕܚܦܨܘܢܘ ܐܡܪ ܗܓܡ علينا. ܚܦܨܘܢܘ ܘܚܘܢܐ ܕܓܠܘ ܫܒܘ ܥܡܘ ܕܘ ܚܣܝܘ ܒܠܚܕ. ܘܚܘܢܐ ܕܘ ܒܒܘ. ܓܒܘܪܐ ܗܘܐ. ܐܡܪ ܡܚܝܢܘ، ܡܚܝܢܘ، ܐܡܪ ܚܠܝ ܐܝܬܦܢ ܓܝܕܝ ܢܦܝܠܘ ܡܐܝܕܝ، ܐܡܪ ܢܫܦܢܘ. ܐܡܪ ܐܝܬܦܢ ܓܝܕܝ ܦܠܝܬܘ ܡܐܝܕܝ، ܐܡܪ ܩܛܝܬܐ ܐܫܬܘ ܙܠܡܬ. ܢܦܝܠܘ ܡܐܝܕܝ، ܐܡܪ ܩܛܝܬܐ ܐܫܬܘ ܙܠܡܬ. ܡܢ ܡܣܥܕ ܠܗ ܥܝܘܪܕܘ؟ ܡܪܚܘ ܫܒܘ. ܡܪܚܘ ܫܒܘ ܡܣܥܕ ܠܗ ܐܕܝܥܬ. ܡܚܪܒ ܠܗ ܥܡܝܐ ܬܘܠܐ ܟܠܗ. ܘܩܕܝܫܬܗ ܡܪܚܘ ܫܒܘ. ܥܝܢܘܪܕܘ، ܕܚܕܢ ܠܗ ܐܣܝܪ̈ܝܘܝܐ ܒܥܝܒܐ، ܘܕܡܫܡܗܘ ܒܘ ܣܝܦܐ ܘܡܥܝܪܢܘ، ܒܥܝ ܬܝܕܐ ܕܡܪܚܘ ܫܒܘ، ܒܘ ܐܬܠܝܛ ܬܝܕܐ ܕܓܠܘ ܫܒܘ، ܘܒܘ ܓܒܘܪܐ ܡܣܥܘܕ ܐܘܡܙܝܙܟܝ، ܡܚܘܝܘ ܠܗ ܐܘ ܕܪܒܐ ܕܘ ܦܘܪܩܢܐ، ܕܘ خلاص ܠܐܣܝܪ̈ܝܘܝܐ. ܚܘܠܘ ܡܝܩܡ ܡܘ ܣܝܦܐ ܐܘ ܛܘܪܐ ܡܫܟܠ ܗܘܐ، ܝܥܢܝ ܐܘܟܐ؟ ܒܣܡܢܐ ܠܬܘܐ. ܡܠܟܘܬܐ ܗܘܐ. ܟܕ ܡܢ؟ ܒܣܡܬܘܐ ܓܠܒܐ. ܡܥܝܫܝ ܗܘܘ ܡܘܟܠܬܐ ܡܢܘ ܥܠ ܟܪܡܐ ܘܥܠ ܐܘ ܙܕܘ ܙܪܥܝ ܗܘܘ، ܫܘܓܠܝ ܗܘܘ ܠܒܘܬܬܐ ܗܕܝ ܗܘܢܝ. ܟܬܘܐ ܣܘܪܘܝܐ ܓܠܒܐ. ܐܘ. ܐܝܩܪܝܣܐ ܕܣܘܪܝܐ ܗܐ. ܐܢܐ ܩܐ ܦܠܓܝܣܐ ܛܝܐ ܟܠܗ ܡܥܝܫܝ ܗܘܘ ܡܚܕܘܕܐ، ܚܕ ܢܚܘܢ. ܚܘܠܘ ܓܘܪܓܝܣ. ܠܬܘܐ ܡܥܢܬܝ ܗܘܘ ܡܚܕܘܕܐ. ܟܠܗ ܝܚܟܘܡܝ ܚܘܬܡ ܠܗ. ܘܡܪܗ ܡܢ ܠܘ ܡܚܝܬܘ. ܟܠܗ ܦܠܓܐ ܕܐܩܪܝܘܬܐ مثلا ܣܘܪܘܝܐ ܛܝܐ. ܡܘܛܛܐ ܠܘ ܛܝܐ ܡܫܓܠܐ ܣܘܪܝܘܝܐ ܠܕܥܬܘ ܠܗ ܛܝܐ. ܚܘܠܘ ܒܬܪ ܡܘ ܣܝܦܐ. ܒܬܪ ܡܕܗܘܝ ܐܘ ܣܝܦܐ. ܐܝ. ܘܗܬ ܡܘܒܠܐ ܠܘܟ ܠܐܫܬܪܟܘ. ܐܝ. ܒܬܪ ܐܘܠ ܢܩܠܐ ܕܕܥܝܪܐ ܕܠܙܙ. ܐܝ. ܡܫܟܠ ܡܚܠܦܘ ܗܘܐ ܙܙ؟ ܙܙ ܡܠܝܘ ܗܘܐ ܠܘ ܒܣ ܠܘ ܓܠܒܐ. ܕܥܝܪܝ ܗܘܘ ܣܘܪܘܝܐ ܟܠܗ ܒܙܙ. ܡܠܝ ܗܘܘ، ܝܥܢܝ ܕܡܬܘ ܒܠܟܐ ܠܘ ܩܛܝܠܝ. ܒܣ ܟܥܘܕܬ ܗܘܐ ܠܐ ܬܚܡܝܥܝܬܘ ܬܘܟ ܠܐ ܓܪܡܐ، ܗܝ ܐܠܐ ܫܬܐ. ܟܠܗ ܗܝ ܐ ܓܪܡܐ ܟܢ ܗܘܬܐ ܡܚܠܩܝ. ܟܠ ܡܠܝܘ ܓܪܡܐ ܕܡܝܬܐ ܬܩܛܠܝ. ܗܬ ܚܙܐ ܠܘܟ ܒܥܝܢܘܬܘܟ؟ ܐܝܘܐ. ܢܚܢܘ ܚܠܝ ܟܢ ܓܪܡܬܐ ܘܩܪܥܝܐ ܓܡܓܡܬܐ ܟܠܗ. ܢܥܝܡܐ ܦܪܝܫܝ ܡܢ ܐܝܡܘܬܘ، ܐܘ ܚܠܒܐ ܚܠܝܛ ܥܡ ܐܘ ܐܕܡܐ. ܐܚܘܢܢ̈ܐ ܘܐܚܘ̈ܬܘ، ܗܘܢ ܡܘܟܠܐ ܠܦܪܚܘܬܘ، ܘܡܗܝܡܢ̈ܐ ܡܟܝܟ̈ܐ، ܗܘܢ ܩܛܝܠ̈ܐ ܘܢܚܝܪ̈ܐ. ܚܘܠܘ ܟܝܒܘܟ ܡܚܟܬ ܠܢ ܥܠ ܐܝܡܘܟ، ܐܝܡܘܟ ܡܫܟܠ ܚܕܘ ܗܘܐ؟ ܐܝܡܝ ܚܕܘ ܝܪܟܬܘ، ܪܦܥܬܘ، ܚܝܘܪܬܘ، ܣܝܡܘܟܬܘ، ܐܝܡܝ ܓܠܒܐ ܫܦܪܬܘ. ܝܥܢܝ ܚܢܢܬܘ ܗܘܐ ܡܢ ܐܡܘ ܗܘܐ؟ ܟܘܬܢ ܐܟܐ ܒܪܝܕܐ ܠܒܘܠܘܟ ܐܘܟܐ؟ ܐܝܡܝ ܓܠܒܐ ܚܢܢܬܘ ܗܘܐ، ܐܝܡܝ ܓܠܒܐ ܘܐܝܡܝ ܒܛܠܘ ܗܘܐ. ܚܪܡܝ ܟܝܟܐ ܓܒܝ ܠܬܘܢܘܫܐ، ܚܠܩ ܠܗ ܪܘܚܗ ܥܠ ܚܪܡܝ، ܘܚܪܡܝ ܒܙܘܪܐ ܡܦܩ ܠܗ ܪܘܚܗ ܒܝܢ ܐܠܗܐ ܦܝܕܐ. ܐܝܡܝ ܓܠܒܐ، ܓܠܒܐ. ܘܩܫܬܝ ܐܘ ܡܚܣܐ ܠܗ، ܢܘܪܘ ܗܘܐ. ܡܓܗܬܝ ܗܘܐ. ܒܒܘܟ ܫܡܗ ܡܢ ܗܘܐ؟ ܫܒܘ. ܫܒܘ ܡܢ ܡܝ ܗܘܐ ܠܗ؟ ܫܒܘ ܐܦܪܡ. ܫܡܗ ܓܕܝ ܐܦܪܡ ܗܘܐ. ܗܝ ܟܘ نعم. ܩܘܪܝ ܠܝ ܓܘܪܓܝܣ ܐܦܪܡ، ܠܐ ܩܘܪܝ ܠܝ ܫܒܘ. نعم. ܐܢܐ ܥܡܝܕܝ ܟܠܗ ܐܦܪܡ ܥܕܘ. ܚܘܠܘ ܓܘܪܓܝܣ، ܒܒܘܟ ܡܢ ܫܘܓܠܘ ܣܡܘ؟ ܓܘܡܟܐ. ܫܩܝܥܘ. ܘܐܬܝܘ ܠܒܘܠܘܟ ܐܘܟ ܐܝ ܢܩܠܐ ܕܟܣܡܘ؟ ܐܝ، ܐܬܝܢܐ ܓܒܝ، ܟܠܡ ܓܒܝ ܕܘܓܡܬܘ ܟܣܝܡ. ܘܥܡܝ ܗܘܟܐ ܟܠ ܚܕ ܟܬܘܠܗ ܫܩܝܘ ܣܝܡܐ ܫܘܓܠܝ ܗܘܐ. ܟܠܗ ܣܝܡܝܐ ܫܘܩܘ. ܐܝܗܐ ܢܩܠܐ ܒܬܪ ܚܘܠܘ ܦܐܫܬ ܓܒܝܗ ܗܘܠ 12 ܫܢ̈ܐ ܘܠܐ 13 ܫܢ̈ܐ، ܒܬܪ ܡܢ ܗܘܝ؟ ܒܬܪ ܡܐ ܐܝܬܝ ܡܘ ܟܦܢܘ. ܐܘܢܐ عسكري ܐܬܝ ܠܣܘܪܝܐ ܓܒܝ. ܐܬܝ ܓܒܝ ܝܘܡܘ ܐܬܝܢܘ ܠܘ ܒܝܬܘ، ܡܝܩܫܠܐ، ܩܠܝ ܐܬܝܘ ܓܒ ܐܚܘܢܝ. ܐܘܡܪ ܐܘܣܝ، ܫܡܝ ܐܘܣܝ، ܐܘܡܪ ܗܐ. ܐܘܡܪ ܩܠܝ ܐܚܘܢܘܟ ܡܘܣܐ ܐܬܝ. ܐܘܡܪ ܗܐ ܠܐ ܟܐ ܐܚܘܢܝ ܐܢܘ. ܠܝܢܐ ܩܐ ܥܝܢܘ ܓܒܝ، ܘܢܐ ܩܚܙܝܠܝ ܩܠܝ عسكري ܗܘܝ ܪܒܘ. ܐܘܡܪ ܠܐ، ܠܐ ܟܐ ܗܝܐ. ܐܘܡܪ مرحبا ܐܘܣܝ، ܐܘܡܪ ܐܢܬ بخير ܐܬܝ. ܐܘܡܪ خير ܐܚܘܕܟ ܬܒܝ. ܬܫܬܟܝ ܟܘܪܘ، ܐܘܡܪ ܡܢ ܗܬ؟ ܐܘܡܪ ܐܢܘ ܡܘܣܐ ܐܢܘ، ܐܘܡܪ ܡܝܠܬܘ. ܐܘܡܪ والله ܣܬܢܣܢܟ، ܐܘܡܪ ܠܐ ܟܘܕܥܢܘ ܠܘܟ. ܐܘܡܪ ܗܐ. ܗܐ ܐܘܡܪ ܗܠܘ ܗܬܬ. ܡܚܘܝܠܝ ܨܒܥܝ ܐܬܥܠܝ. ܐܘܡܪ ܗܐ ܘܚܠܝܕܘܟ، ܐܘܡܪ ܡܝܢܐ ܩܡ ܢܦܝܩܬ. ܩܠܝ ܒܘ. ܐܘܡܪ ܗܬ دولة ܗܬ. ܐܝܟܘ ܕܥܒܪܬ، ܐܘܡܪ ܓܡܡܠܗ. ܚܘܠܘ ܣܒܥܘܟ ܐܡܬ ܦܟܝܩܬܘ ܝܘ ܩܝܘ ܟܝܒܘܟ ܡܚܒܬ ܠܗ؟ ܡܪܦܠܗ ܟܝܦܘ ܥܠܐ. ܡܪܦܠܗ ܟܝܦܘ ܥܠܐ. ܟܘܕ ܠܝܬ ܥܕܘ ܠܝܬ ܓܪܡܘ. ܠܝܬ ܨܒܥܝ ܠܝܬ ܓܪܡܘ. نعم. ܦܪܟܩܬܘ ܠܝܬ ܓܪܡܘ. ܒܨܪܘ ܓܪܡܘ، ܒܨܪܘ ܠܝܬ. ܗܬܝܣܐ ܒܘ ܙܒܢܘ ܕܘ ܣܝܦܘ، ܗܐ؟ ܐܝ، ܐܝ، ܒܘ ܣܝܦܘ ܡܚܠܗ. ܘܒܬܪ ܥܠ ܩܪܥܘܟ ܣܝ؟ ܡܚܠܗ ܠܝ خنجر. ܘܡܚܠܗ ܟܝܦܘ ܒܩܪܥܝ ܘܡܚܠܗ. ܐܝܕܝ ܥܠܝ ܪܥܘ ܥܠܝ ܫܝܢܘ ܗܘܐ، ܫܝܢܘ ܗܘܐ. ܡܪܦܠܗ ܟܝܦܘ ܥܠܝ ܡܦܪܟܩ. ܗܘ ܓܡ ܦܪܟܩ ܩܪܥܝ ܣܝܠܘ ܬܪܝ ܠܝ ܚܘܪܡܐ. ܓܡ ܟܡܝ ܘܠܝ. ܡܢ ܘܝܢܐ ܗܢܝ ܡܪܠܘܟ؟ ܟܪܕ ܘܝܢܐ، ܟܪܕ، ܟܪܕ. ܟܘܪܕܘܝܐ. ܨܝܐ ܟܠܗ ܟܪܕ. نعم. ܗܢܝ ܕܗܓܝ ܡܚܠܗ ܠܘ خنجر، ܐܕܝܥܬ. ܐܝ. ܘمختار ܕܝܩܢܝܬܘ ܒܪܩ ܕܝܕܢ ܗܘܐ. ܐܡܝܠܗ ܫܡܗ ܚܬ ܚܬܟܝ. ܒܬܪ ܐܕܝܥܬ، ܐܘܢܐ ܓܒܘ ܛܝܘ ܠܕ ܝܥܢܝ ܐܝܢܐ ܩܡ ܢܝܚ ܠܝ، ܚܙܐ ܠܗ ܡܛܠܗ تابوت ܗܘܟܐ ܥܠ ܩܝܣܐ، ܐܡܝ ܗܢܘ فلان ܝܘ. ܩܪܐ ܠܝ ܠܘ ܛܝܘ ܕܟܝܬܘ ܓܒܝ، ܐܘܡܪ ܬܘܟ ܡܙܪܩ ܥܠܗ، ܐܘܡܪ ܚܝ، ܐܘܡܪ ܗܢܘ ܕܡܚܠܗ ܠܘܟ. ܐܙܝܢܐ ܡܙܪܩ ܠܝ ܥܠܗ، ܘعسكر ܕܘ ܬܘܪܟ. ܡܣܥܪܢܝ، ܩܐܡ ܡܚܘܝܠܗ ܚܨܝ، ܐܘܡܪ ܟܥܘܕܝܬܘ ܗܝܐ ܡܚܠܗ، ܐܘܡܝ ܬܪܘܚܘ ܠܗ ܥܠܗ ܕܝܢܐ. ܐܘܡܪ ܟܥܘܕܬ ܡܘܚܛܝܬܘ ܕܘ ܛܦܠܢܘ، ܚܙܝ ܡܣܡܠܗ. ܫܠܚ ܗܘܐ ܠܗ ܠܫܘܢܗ ܡܚܬܘ ܠܗ ܩܡ ܛܝܙܗ. ܟܡܘ ܫܢ̈ܐ ܝܘܟ ܐܝܢܐ ܩܝܘ؟ ܟܒܝ ܗܘܐ 7، 8 ܫܢ̈ܐ. ܘܐܬܐ ܙܘܟ ܡܙܪܩ ܠܘܟ ܥܠܗ؟ ܐܝ. ܡܢ ܗܘܐ ܗܘ ܕܡܠܐ ܠܘܟ ܗܢܘ ܕܡܚܠܗ ܠܘܟ ܐܘ خنجر؟ ܐܝ، ܐܬܪܟ، عساكر ܘܝܢܐ، عسكري تركي. ܐܝ، ܗܢܐ ܡܐܝܟܘ ܝܕܥܝܘ ܕܗܝܐ ܡܚܠܗ ܠܘܟ خنجر؟ ܐܝ، ܘܗܢܘ ܡܠܐ ܠܗ ܕܟܬܢܘ ܓܒܝ. ܡܢ ܗܘܐ ܗܢܘ؟ ܗܢܘ ܐܘܣܝ ܕܟܬܢܘ ܓܒܝ. ܫܡܗ ܡܢ ܗܘܐ؟ ܐܘܣܝ، ܐܘܣܝ. ܐܘܣܝ. ܐܝ. ܗܢܘ ܐܘ ܓܒܪܐ ܕܥܝܫܐ. ܐܘ ܐܒܪܐ ܕܥܝܫܐ ܗܘܐ. ܐܘ ܐܒܪܐ ܕܥܝܫܐ. ܐܝ. نعم. ܐܘ ܐܒܪܐ ܕܥܝܫܐ ܗܘܐ. نعم. ܒܬܪ ناحية ܕܡܛܘܪܘ ܠܩܡܫܠܘ. ܐܝ. ܐܝܢܐ ܫܬܘ ناحية ܕܟܡܘ ܫܢ̈ܐ ܝܘܟ؟ والله ܠܐ ܟܘܕܥܢܘ. ܠܐ ܟܘܕܥܢܘ ܒܘܕܝ. ܗܘܝ عمري 15 ܫܢ̈ܐ. ܐܝܕܕܘ ܕܝ ܣܡܝܪܐ ܕܢܛܪܘܝܬܘ ܕܐܦܪܝܡܘ، ܡܘܠܘ ܓܙܝܢܘ ܓܒܘ ܒܪ ܚܡܝܕܝ. ܘܡܢܘ ܠܝܟܘ ܓܙܚ، ܐܢܐ ܩܐ ܐܝܢܐ ܩܕ ܚܠܛܢܘ ܡܢ ܡܕܝܐ ܕܐܢܐ ܫܬܘܪ ܚܝܕܝ، ܐܬܝܢܘ ܐܠܘ ܡܚܣܐ ܡܝܬܝܕܘ، ܐܠܘ ܡܚܣܐ ܠܗ، ܥܡܬܝ ܟܠܐ ܒܙܙ. ܠܐ ܛܠܐ ܡܕܝ ܡܠܐ ܟܠܗ ܕܝܕܝ ܘܝܢܐ. ܟܠܐ ܟܬܝܡܘ ܕܝܒܣ. ܘܡܢܘ ܥܡܬܘ ܐܡܪܗ، ܘܡܢܘ ܟܬܝܡܐ ܕܝܒܣ ܐܡܪܗ. ܐܡܪ ܝܬܘܡܐ ܐܬܬ، ܐܡܪ ܕܝܬܘ، ܐܡܪ ܠܐ ܓܝܬܘܢ ܓܒܟ، ܐܡܪ ܩܝ، ܐܡܪ ܠܐ ܓܝܬܘܢ ܓܒܟ. ܓܙܝܢܘ. ܐܡܪ ܕܘܪ ܒܝܢܐ ܛܝܐ، ܐܡܪ ܠܐ. ܓܡ ܗܓܓܢܘ ܒܪܝܬܘ. ܠܐ ܬܠܝܢܘ ܫܝܬ، ܠܐ ܟܘܬ ܡܘܪܐ ܥܠܝ. ܠܘ ܝܬܘܡܐ ܬܘܝܢܘ ܡܘܪܐ ܥܠܘܟ ܦܐܝ، ܐܠܘܗ. ܒܝܠܗ ܟܠܗ ܦܐܝܫܬ ܗܬ. ܗܬ ܦܐܝܫܬ. ܘܡܢܘ ܠܐ ܟܠܝܢ ܓܒܟ. ܗܠܘ ܦܐܝܫܢ ܟܡܐ ܝܡܐ ܓܒܐ ܣܢܕܐ ܕܝܒܣ، ܣܢܕܐ ܒܫܘܬܐ، ܟܠ ܡܕܝ. ܚܙܐ ܠܝ ܚܘܪܡܝܘ، ܐܠܘ ܡܚܣܝܢܘ، ܡܠܐ ܓܙܝܢܘ ܓܒܘ ܒܪ ܚܡܝܕܝ، ܡܘܒܢܘ ܠܗ ܕܝܒܣ ܓܙܝܢܘ ܠܣܘܪܝܐ. ܘܡܢܘ ܒܣ، ܘܡܢܘ ܓܢܘܚܬܐ ܕܓܒܐ ܚܘܢܝ. ܐܡܐ ܚܘܢܘܟ ܝܘ؟ ܡܢ ܐܝ ܘܝ. ܐܡܪ ܒܕܘ ܬܝܢܐ ܥܡܟ. ܐܡܪ ܒܟܬܘܠܡ ܡܠܘ ܕܘ ܝܠܗ ܚܒܪܘ. ܐܠܘ ܡܚܬܐ ܠܘܟ. ܓܘܕܘ ܡܢܝ ܡܠܝܠܐ ܕܝܒܣ ܒܠܟܝ ܬܪܝ ܬܢܓܬ. ܘܛܥܠܐ ܕܚܨܨܬܘ. ܐܘܢ ܣܬܡܠܝ ܟܬܘܐ ܕܚܨܐ ܦܘܪܘ ܬܡܘ. ܘܓܒܥܡܬܝ ܡܠܐ ܠܝ ܕܝ ܒܣ، ܕܝ ܒܣ ܡܕܪܘܢܐ ܓܕܡܬܐ ܕܘܫܘܝܘ. ܘܣܐ ܡܥܠܩ ܠܝ ܒܟܟܝ ܘܡܥܠܩ ܠܗ. ܐܬܝܢܐ ܡܛܝܢܐ ܢܢܚܠ. ܘܐܬܝܢܐ ܢܚܝܬܐ ܢܝܠܐ ܘܠܝ ܥܠܘ ܥܝܢܘ ܚܒܪܘ. ܥܠ ܐܡܝ ܚܒܪܘ. ܐܝ، ܟܚܘܝܪܐ ܐܡܝ ܗܘ ܚܕ ܓܡܫ، ܕܡܬ ܟܠܝ ܨܝܬܘ، 300، 400 ܡܬܪ ܬܟܝܒܐ. ܘܐܡܐ ܘܪܡܠܘܢܐ ܠܬܚܬ، ܡܝ ܚܒܪܐ ܓܢܬܩܝ ܒܣܝܡܐ. ܫܬܝܠܢ ܡܝܐ ܘܬܢܝܚܝܢܐ. ܘܡܐ ܩܡ ܚܝܠܢ ܒܝܢܐ ܘܠܝ. ܐܝܢܐ ܩܐ ܣܪܚܬܘ ܡܢܚܬ ܠܬܘܐ. ܟܠܗ ܚܘܐ. ܐܬܝܢܐ ܢܨܝܒܢ، ܡܢ ܢܨܝܒܢ ܢܚܝܬܝܢܐ. ܠܬܘܐ ܒܝܬܘ ܓܪܡܐ ܕܒܩܕܘܪܒܟ. ܐܕܝܥܬ. ܒܝܬܘ ܟܬܘ ܐܢܐ ܩܐ ܚܠܢ ܟܬܘ ܚܐ ܥܪܒܝ، ܟܬܘ ܩܘܢܬܘ. ܟܬܘ ܒܘܬܟܐ ܬܘܚܐ ܟܠܗ ܟܠܐ ܥܣܟܪ ܐܦܝܘ. ܐܬܝܢܐ ܒܓܡܠܐ ܟܠܐ ܚܘܢܝ ܬܓܒܝ. ܩܠܘ ܚܘܢܝ ܚܠܝ ܟܠܐ ܥܡܐ، ܐܘ ܡܪ ܟܐܬܝܐ ܚܘܢܝ ܘܢܘ ܟܘܪܚ ܘܝܢ ܥܠܐ. ܚܘܢܝ ܣܐ ܒܝܢܬܐ ܝܗܘܐ ܘܠܘ ܕܥܘܐ ܠܝ. ܝܘܡܐ ܡܝܐ ܡܕܠܘ ܚܠܐ، ܦܝܬܝ ܗܝܐ ܘܚܪܝܢܘ ܚܒܪܘܢܐ ܙܢܘܐ ܡܠܝܘܐ ܕܝܒܫ ܢܒܝܫܘܬܐ ܠܠܥܠ. ܠܣܥܪܕ ܡܣܥܪܕ ܠܠܥܠ. ܡܕܒܢܝ ܡܛܢܐ ܚܝܛܐ. ܚܙܠܗ ܟܝܬ ܚܕ ܩܘܢܐ ܥܡܝ، ܐܘܡܐ ܟܘܪܐ ܟܐ ܗܘܠܢ. ܘܐ ܡܢܘ ܩܝܬܘ ܒܝܢܘܟܘܢ. ܠܐܬܘܢ ܩܡܝ ܡܚܝܢܐ ܒܟܬܝ ܡܠܐ ܝܒܘܠܘ ܠܘ. ܘܐ، ܕܝܘܢ ܐܢܘ. ܐܚܘܢܝ ܓܙܐ ܟܘܬܐ ܟܕܘܥܪ ܥܠ ܪܘܚܗ. ܘܚܪܝܢܘ ܫܡܗ ܗܫܡܝܐ ܘܚܒܪܝ ܕܝ. ܣܝܕܢܝ، ܒܝܩܪܝ ܣܝܕܘ. ܐܫܬܪܟܘ ܣܝܕ ܐܡܠܐ ܟܬܒ ܢܚܕܘܕ. ܘܡܪ ܥܙܝܙ ܩܝ ܟܘܕܥܪܬ. ܘܡܪ ܘܕ ܡܝܕܝ ܟܡ ܛܦܬ ܥܠܘ ܙܥܘܪܢܘ. ܘܡܪ ܝܘ ܡܩܡܬ ܘܡܪ ܘܠܐ ܘܕ ܡܝܕܝ ܟܘܛܦܬ ܥܠܝ. ܟܙܥܢܘ ܬܘܝ ܡܝܕܝ ܡܝܕܝܕܝ. ܝܐ ܣܝܕܝ ܠܘ ܣܡܢܐ ܡܝܕܝ. ܐܢܐ ܩܐ ܟܬܐ ܘܪܙܘ ܒܝܢܐ ܘܠܐ ܗܘܚܐ 400 ܟܝܠܘ. ܐܘܟܡܐ ܬܘ ܝܘܡܐ ܗܘܝܐ، ܟܠܐ ܐܬܝ ܢܛܘܪܐ ܕܡܘܣܩ ܢܘܫܐ. ܐܠܘ، ܓܒܫ ܡܚܬܝ ܬܚܬܝ ܪܘܚ ܗܘܚܐ ܘܢܘ. ܓܒܫ ܥܬܪܘ ܕܡܕܡܐ. ܢܚܢܘ ܡܘܦܩܢܝ ܡܢ ܬܚܬܘ ܥܬܪܘ، ܡܕܠܝ، ܟܘܪܘ، ܟܘܪܘ، ܟܘܪܘ. ܡܕܡ ܠܝ، ܡܕܠܝ ܓܒܫ، ܐܠܐ ܡܚܠܩ ܠܝ. ܣܠܩܢܘ ܠܠܥܠ. ܒܝܢ ܥܝܕܐ، ܒܝܢ ܥܝܕܐ ܕܝ. ܐܢܐ ܩܐ ܟܠ ܫܝܢܐ ܐܘܬܝܢ. ܝܐܬܘܢ ܥܠܘ ܫܝܢܐ ܡܚܝܠܐ ܒܝܪܘ ܟܠܝ ܟܘܚܝܢܘ. ܗܕܝ ܠܝ ܚܐ ܒܛܪܝ. ܘܐ. ܐܘܡܪ ܠܘ ܡܗܕܡܬ ܡܣܝܕܝ ܠܘ. ܐܒܥܢܐ ܡܗܕܡ ܐܘܡܪ ܠܘ ܡܗܕܡܬ ܐܚܘܢܝܬ. ܚܠܝ ܐܘܡܪ ܐܘܢܐ ܐܚܘܢܘܟ. ܡܢ ܐܚܝ ܠܬ ܠܝ ܐܚܘܢܘ، ܐܘܡܪ ܒܝܠ ܐܘܢܐ ܐܚܘܢܘܟ. ܬܡܐ ܡܕܥ ܠܝ ܕܟܬ ܠܝ ܐܚܘܢܘ. ܝܥܢܝ ܗܘ ܠܘ ܙܒܢܐ ܘܠܘ ܕܥܘܐ ܠܘ ܕܥܘܐ ܠܝ، ܗܝ ܠܘ ܕܥܘܐ ܠܝ. ܟܕ ܟܘܡܪ ܐܘ ܚܘܠܘ ܓܘܪܓܝܣ ܕܝܢܐ، ܐܘ ܩܛܘܠ ܥܡܘ ܫܪܘܪܘ ܡܟܬܒ ܙܒܢܘܝܘ ܝܘ. ܘܚܕ ܟܘܦܪ ܐܝܒܗ، ܟܘ ܟܘܦܪ ܒܢܐ ܒܘܗܘܬܝܕܗ ܘܒܘ ܕܥܒܪܝܕܗ. ܚܘܠܘ ܓܘܪܓܝܣ، ܟܝܬܢ ܢܘܫ̈ܐ ܟܡܝܠܘܝ ܣܝܦܘ، ܫܪܘܪܘ ܝܘ ܡܝܕܢܘ؟ ܟܡܕܒܢܝ. ܠܬܐ ܥܩܝܕܐ ܡܘܚܐ. ܠܬܐ ܥܩܝܕܐ ܕܐܣܘܪܘܬܐ، ܘܐܝܡܢ ܠܬܐ ܟܡܝ ܠܬ ܕܘܓܠܝܘ. ܗܘ ܬܘܝܠܗ ܥܩܝܕܐ ܘܐܝܡܢ، ܠܘ ܟܡܢܘܟ ܕܘܓܠܝܘ. ܐܘܢܐ ܕܟܬܘܢ ܥܝܢܘ، ܟܚܘܙܐ ܕܚܙܐ ܠܝ ܒܥܝܢܝ، ܘܟܚܘܙܐ ܡܣܡܐ ܐܝܕܝ، ܐܘܢܐ ܟܘܕ ܥܡܐ. ܚܘܠܘ، ܟܡܝ مهم ܝܘ ܐܚܢܐ، ܗܬܘ ܕܥܝܫܝܬܘ ܐܘ ܣܝܦܘ، ܟܡܝ مهم ܝܘ ܕܡܚܟܝܬܘ ܐܘ ܣܝܦܘ ܕܗܘܝ، ܕܐܬܝ ܒܩܪܥܝܟܘ ܠܢܥܝܡ̈ܐ. ܩܝܘ مهم ܝܘ؟ ܐܝ، ܒܐ لازم ܢܥܝܡ̈ܐ ܕܢ ܕܕܥܝ. ܝܥܢܝ ܗܘܚܐ ܓܪܝܢܢ. ܘܝܘܡܐ ܢܘܪܝ ܐܬܝ ܠܪܟܐ، ܗܘܚܐ ܙܓܝܪ ܩܐܡ ܡܢ ܓܢܘ ܘܡܪ ܢܘܪܝ ܘܡܪ ܚܙܝ ܒܒܝ ܐܝ ܕܪܒܘ ܝܘ. ܡܪ ܒܒܐ ܩܝ ܟܬܘܐ. ܐܠܘ ܡܚܠܨܐ. ܡܚܫܘܥܝ ܐܘ ܒܙܪܬܐ ܘܡܪ ܐܠܘ ܠܘ ܚܫܥܠܗ. ܘܐܠܘ ܟܚܘܙܐ ܬܘܠܐ ܠܢ. ܟܠܐ الحمد لله. ܐܪܒܥܘ ܒܐܪܒܥܘܢܐ. ܘܚܘܠܘ ܓܘܪܓܝܣ ܪܘܚܡܘ ܓܠܒܐ ܕܡܚܟܐ ܠܢܥܝܡܝܕܗ ܘܠܢܥܝܡ̈ܐ ܕܢܥܝܡܝܕܗ، ܐܘ ܡܢܕܝ ܕܐܬܝ ܒܪܫܐ ܕܓܕܘܢܬܗ. ܐܬܝ ܩܛܠܐ ܠܝ. ܣܪܐ. ܕܘܥܐ ܠܐ ܛܘܥܐ ܕܒܒܐ. ܠܐ ܐܡܝ. ܡܪܐ ܠܗ ܩܛܠܗ ܓܕܗ، ܕܩܛܠܗ ܐܗܠܝܕܗ ܟܠܗ ܝܡܗ ܘܒܒܗ. ܐܘܢܐ ܡܚܟܝܠܗ ܠܝ ܒܘ تاريخ ܕܐܘܢܐ ܥܡܕܗ 8 ܝܪ̈ܚܐ. ܠܐ ܒܒܝ. ܠܐ ܛܘܥܬ، ܗܐ. ܡܪܐ ܓܕܗ، ܐܝ، ܡܪܐ، ܐܝ. ܣܪܐ. ܡܪܐ ܓܕܗ ܟܘܕ ܙܢܘ. ܬܘܝܠܝ تاريخ. ܠܐ. ܒܫܡܐ ܕܝ ܡܐ ܗܬܝ ܘܠܐ. ܠܐ ܦܪܩܬ ܥܠܡܐ. ܐܝ ܣܪܐ ܒܫܡܐ ܕܡܢ ܝܘ ܚܠܘ ܓܘܪܓܝܣ؟ ܒܫܡܐ ܕܝ ܩܫܬܘ ܝܘ. ܒܫܡܐ ܕܝ ܩܫܬܘ ܝܘ. ܐܝ، ܘܐܝ، ܡܢ ܩܫܬܘ ܟܬܘܝܠܗ. ܡܢ ܚܝܪܐ ܕܦܝܡܗ ܥܠܘ ܥܡܗ. ܐܝ. ܡܓܘܠܐ ܟܡܘ. ܐܝ ܩܫܬܘ ܝܡܢܘ. واجب ܝܘ، ܐܚܢܐ ܡܚܟܝܢܐ ܠܢ ܥܡܝܕܢ ܕܕܥܝ، ܐܘܛܝܘ ܟܬܘܝ ܚܒܘܫܘ، ܡܪ ܠܐ ܡܚܬܬ ܟܣܬܘܟ. ܟܢܘܚܬ ܡܝ ܟܣܬܘܟ، ܟܕܘܝ ܥܝܩܪܘܝܐ ܟܘܦܘܟ ܕܘܬܘܟ. ܗܬܐ ܝܗܘܐ ܒܠܟܝ ܣܬܝܢܐ، ܐܝ ܣܝܐ ܕܐܒܥܘܐ ܕܡܫܡܥܠܐ، ܐܘ ܚܠܘ ܓܘܪܓܝܣ ܬܪܝܘ ܘܝܠܗ ܒܢܫܢܐ ܒܠܒܐ. ܘܗܢܘ ܝܘ ܣܬܝܢܐ، ܐܘ ܡܒܥܘ ܘܐܘ ܨܒܝܘܢܘ ܕܣܘܐ ܣܘܪܝܘܝܐ، ܕܥܝܫܝ ܐܙܒܢܐ ܥܣܩܢܐ. ܐܘ ܚܠܘ ܓܘܪܓܝܣ، ܡܩܡ 3 ܫܢ̈ܐ، ܒܘ ܝܪܚܘ ܕܬܠܘܬܘ ܕܫܢܬܘ ܕ2004، ܡܚܨܐ ܘܢܩܝܠ ܡܘ ܥܠܡܢܘ. ܗܝ ܣܬܝܢܐ، ܟܬܐ ܕܣܘܐ ܚܪ̈ܢܐ، ܚܡܝܕܐ ܛܘܠܒܘ ܡܢ ܥܡܝܕܐ، ܘܡܐ ܣܘܪܝܘܝܐ ܕܟܡܫܓܠܘ ܥܡܝܗ، ܕܠܐ ܛܘܥܢ ܐܘ ܡܕܐ ܓܪܝܠܢ. ܐܘ ܡܐܡܪܢܘ ܕܐܫܡܗ ܕܡܥ̈ܐ ܘܐܕܡ̈ܐ، ܕܟܬܝܒ ܥܠܘ ܣܝܦܘ، ܟܕܡܝܬܘ ܬܕܥܝܪܘ ܟܡܕܥܪ، ܘܦܘܢܘܝܘ ܟܘܒܐ ܠܚܒܪ̈ܐ ܢܘܩܘܣ̈ܐ، ܕܛܪܝܠܗ ܐܘ ܚܠܘ ܓܘܪܓܝܣ. ܒܕܡܥ̈ܐ ܕܢܝܡܘܬܘ، ܕܦܬܚܠܢ ܒܦܟ̈ܐ ܬܘܪܥܘܬܘ، ܒܘ ܐܕܡܘ ܕܢ ܐܚܐ ܘܚܡܘܬܘ، ܕܚܐܪ ܒܛܘܪܘܢܐ ܘܚܩܠܘܬܘ. ܒܘ ܚܛܘܦܝܘ ܕܥܠܝܡܘܬܘ، ܡܒܘܬܐ ܘܡܕܪܒܘܢܐ، ܒܘ ܕܟܘܢܘ ܕܥܠܝ ܡܩܪܝܘܬܘ، ܘܕܡܠܝܠܗ ܐܒܘܬܐ ܘܠܘܠܕ. ܒܩܘܠܐ ܚܢܝܓܐ ܕܛܠܝܘܬܘ، ܒܬܢܚܘܬܘ ܥܡܝܩܘܬܘ، ܕܣܘܝܕܢ ܘܕܣܘܘܬܘ، ܕܝܬܘܡܐ ܘܕܝܬܡܘܬܘ. ܗܢܝ ܟܠܗ ܟܘܝܘܡܝܢܐ، ܘܠܚܪ̈ܢܐ ܓܕ ܡܘܡܝܢܐ، ܕܡܫܓܘܠܝܢܐ ܗܘܠ ܕܥܝܫܝܢܐ، ܘܠܟܛܘܥܝܢܐ، ܠܟܛܘܥܝܢܐ.